မေတ္တာတော့အနှစ်ချုပ်ပေကြီးဆက်တဲ့တော့ထဲမှာမေတ္တာတော့ဆိုတာအားလုံးဘုရားဗန္ဓမြန်မာလူမျိုးတွေအားလုံးလုံးဒီဒီရရှိပြီးတော့နေ့စဉ်နဲ့အမြဲရပ်နေကြတာဖြစ်ရှိသို့သောမေတ္တာတော့ရဲ့အကြောင်းကိုသူရွတ်နေတဲ့ပုဂ္ဂိုလ်တိုင်းသိချင်မှသိမှာပေါ့အသေးစိတ်ဒါကြောင့်တခြားတရားကိုမဟောဘဲနဲ့မေတ္တာတော့အနှစ်ချုပ်လူတွေနဲ့ရင်းနှီးပြီးသားဖြစ်တဲ့ဒီလိုနေစနေအမြရွတ်ဖတ်တယ်ဆိုပြီးတော့အနည်းငယ်အောင်ဆောင်ရွက်နေကြတဲ့ပြည်ကြီးတဲ့ဘာပါလဲဒီမေတ္တာတော့ကိုအနှစ်ချုပ်ပြီးတော့ဟောရရင်ကောင်းပါပဲလို့ဆိုပြီးတော့ဒီတရားကိုရေးလိုက်တာပါမေတ္တာတော့ပါယန္တာနုဘာဝတော်ယက္ခနေဝတ္တတိပိဒနံယမိစေဝနေဥဇံတော်ရတေဒီဝမတ္တံတိကျောသုခံသုတိသုံသောသဘာဝံကေစိနဘတတိဧဝပါတိကုသေတံပြိတံတမ္ပလမဟေဆိုတဲ့စကားကမြတ်စွာဘုရားဟောတဲ့စကားမဟုတ်ပါဘူးနောက်ပိုင်းကျတော့မှဒီမေတ္တာတုပ်ကိုယွတ်မယ်လို့ဆိုတဲ့အခါမှာယွတ်ဖတ်တဲ့ဆယ်ခြင်းလောက်အောင်မေတ္တာတုပ်ရဲ့အကျိုးကိုဖော်ပြပြီးတော့ပြောကြမယ်လို့အာဘိစကားပြောကြတဲ့တုတ်လေးပါဒီတော့ဆိုတော့မေတ္တာတုတ်ဆိုတာရှင်ရမတတ်တဲ့မဟုတ်ဘူးပရိတ္တရာတော်လို့ဆိုလို့ရှိရင်များတော့အဖြစ်ဘုရားဗန္ဓမြန်မာနိုင်ငံလေးမြန်မာလူမျိုးတွေဟာပရိတ္တရာတော်ကိုရပ်ဖတ်ခြင်းနာယူခြင်းဖြင့်လောကီလို့ဒီလိုလည်းပဲဆက်နေကြတယ်ပေါ့မိတ္တသုတ်ကိုလေးလာကြည့်မယ်ဆိုလို့ရှိရင်ရွတ်ဖတ်ရမယ်ဆိုတာတော့မပါဘူးနော်အဲ့တော့မိတ္တသုတ်ရဲ့အနှစ်ချုပ်ထဲမှာကြည့်မယ်ဆိုရင်အနည်းငယ်ကိုအတွက်မိတ္တသုတ်မရွတ်ဘူးလားဆိုရင်ရွတ်တယ်ကြွားပါမနာရဘူးလားဆိုရင်နာရတ်လားဘယ်တရားပဲဖြစ်ဖြစ်ရွတ်ဖတ်တယ်ဆိုလို့ရှိရင်ရွတ်ဖတ်တယ်ရဲ့အကျိုးပေါ့နာယူရင်နာယူတဲ့အကျိုးဆိုတာဘယ်လိုရှိမှာပေါ့နော်ယေသောဗျာကပရိတ္တလို့ခေါ်တဲ့ပရိတ္တရာတော်တွေကိုခေါ်တဲ့အခါမှာဘာကိုအဓိကထားပြီးတော့ဟောလို့ဆိုရင်မေတ္တာရဲ့သစ္စာဒီနှစ်ခုကိုအဓိကထားပါတဏှာကိုကာဝယ်တဲ့အခါမှာမေတ္တာကိုအသုံးပြုပြီးတော့ကာဝယ်တဲ့ဒီစတဲ့သစ္စာကိုအသုံးပြုပြီးတော့ကာကွယ်တဲ့ဤစနစ်အဲဒီဤစနစ်တွေကိုအသုံးပြီးတော့ပရိတ္တရာတော်ကိုဟောတာဒါလည်းသဘောပေါက်ထားလို့လိုအပ်တယ်ပေါ့နော်မေတ္တာလို့ဆိုတဲ့သဘောတရားဟာရွရမှာမဟုတ်ဘူးပွားများရမယ့်သဘောတရားဖြစ်တယ်ပြောရဆိုရင်သူနဲ့ကမ္မထမ်းပဲညာတော့ရင်ကုကိကမ္မထမ်းဆိုလို့ရှိရင်ဝိပဿနာလို့ဒီလိုကျင့်ကြံကြိုးကိုအာရုဏမှာကမ္မထမ်းလို့ကမ္မထမ်းထိုင်နေလို့ဒီလိုယူဆနေကြ။ညာအတိညာတာကိုပြောတယ်နော်။ဒီမေတ္တာပို့နေတာဟာလည်းပဲကမ္မထမ်းပဲပေါ့။တပ္ပဒါကမ္မထမ်းလည်းမှပါတယ်။ဒါကြောင့်မို့မေတ္တာပို့နဲ့ပတ်သက်လာလို့ရှိရင်ကြွရမှာတသက်မဟုတ်ဘူး၊နာရမှာတသက်မဟုတ်ဘူး။ယသောဘုရားဟောတဲ့စကားလုံးနဲ့မှကြီးမယ်ဆိုရင်အဲမေတ္တာတို့လေးစဉ်ရွတ်ဖတ်လို့ရှိရင်အန္တရာယ်ကင်းတယ်မေတ္တာတို့ကိုရွတ်ဖတ်တာကိုနိုင်ရင်အန္တရာယ်ကင်းတယ်လို့ဒီမေတ္တာတို့ထဲမှာညှဉ်းပြတာတဘုံမှမပါတလုံးမှမပါသို့တော့အများအပြင်အဲ့တိုင်းပဲယုံကြည်နေကြဘုဖို့ဆရာတော်ကြီးပြောတဲ့သကလုံးနဲ့ပြောရမယ်ဆိုလို့ရှိရင်တို့လူတွေကတောက်ဆေးကိုလိမ့်ဆေးလုပ်နေကြတယ်လို့ပြောသောရမှာကိုမတော့ခဲနဲ့လိမ့်စေးအဖြစ်အသုံးပြုနေလို့ရှိရင်အကျိုးသက်ရောက်မှုအားနဲ့မှာပေါ့နော်အဲသောရမယ့်ရှင်ကတောက်ကိုတောက်မှသူကအကျိုးသက်ရောက်မှုဖြစ်မှာပေါ့အဲ့တော့မေတ္တာဆိုတာဘာဝနာတရားပဲသို့တော့မေတ္တာဟာကာယကမေတ္တာဝစီကမေတ္တာမနောကမေတ္တာလို့ရှိတဲ့ထင်မယ်ကာယကမေတ္တာဆိုတာသံသွားရင်ကနေပြီးတော့လမ်းပေါ်မှာရောက်နေတဲ့အမိုက်တရဲ့ဆူခလုတ်ကတင်းကစပြီးတော့ဖယ်ရှားပြီးဒီလမ်းပေါ်သွားတဲ့လူကြီးခလုတ်ကတင်းမတိုက်မိကြပါစေနဲ့ဆူဆူကြပါစေနဲ့ဆိုပြီးတော့ဖယ်ရှားပေးသွားတဲ့သဘောမျိုးလေးဒါကကံမေတ္တာလို့ခေါ်တယ်ပေါ့
เนี่ยทุกข์ไม่ยอมเสียจริงมุเนี่ยชำนาญจริงเนี่ยสุดเลยชาวบ้านทุกข์เนี่ยตอนนั้นเนี่ยมาเดี๋ยวสิเลี้ยบีเลยเจ้าหนี้กันนี่ลาเลยกันมาเดี๋ยวสิเลี้ยบีแต่การกันไม่จางเลยคนไม่จางกูเนี่ยจ่าเลยกูหูเนี่ยจ่าไม่จางกูนุ่งเนี่ยจ่าละสิ เมตตาวิจิกาลุเปียวลุยาปูบีรอชี้ยอดเนี่ยเมตตาวิจิกาลุสระตรงนี้ดูกองเปียวละกองตะเกียบเมตตาสิกขาดูละกองหนาวเปียวละมากองเนี่ยสังฆาเปียวดูอาจารย์เปียวเนาะกองยูชั้นเนี่ยยาสีเนี่ยเปียวยูดีเปียวไปเลยอาจารย์กองเนี่ยกองดีไปเลยทำเมตตาวิจิกาลุที่เปียวเมตตาเมโนนั้นสระจะเราคนละความยาอัตวะ ภาวนาเรื่องนี้ปัญญาที่ต้องทำมาเนี่ยสอนยังไงมิตรภาวนาปลอมเลยส่วนหนึ่งถ้ามิตรภาวนาปลอมไม่ปุ๊บก็ฮะไปดูยี่ด้วยสิ่งแบบนี้สุดแล้วมีสัมผัสเชื่อมต่อข้อท่าแต่ถ้าเกิดเราเสียรูปน้องเสียมีอะไรดีๆยี่ท่านเลยคนนั้นก็การันต์บอกกันละแต่มิตรเอเจ้าพอบีอะไรสักอย่าง ยันตานิบาวันโตเยขันนิวัตันติดีดันนั้นมิตรตัวเยสวรรค์กูจะเอาตัวมุมมิตรเยสวรรค์กูจะเอาเนี่ยดีกับเบี้ยพิเศษไปดูดีกับเบี้ยพิเศษไปกู้กูดีกับเบี้ยพิเศษที่กูว่านั้นบางวันชีเดกู้กูดีกับเจ้าเสียงลันเดียนี่กูมาจ้าจ้าไปดูดิมิตรเตยยังเด็กผมเนาะกูมาชอบมากมือรูดิมิตรเสียมิเสวานิยมจันโตส์ ไอ้ที่มิตรภาวนาลงนั้นมาซึ่งสมัยเจ้าจุฬาอาชีพเป็นสุรุษีเนี่ยทุกขันตุปฏิฉันยังตระหนักเอเยเมตุโตสะปัปปังเกสินนับปฏิไอ้เดียวนี่เรื่องเช่นว่าเลยไอ้เมื่อสุริมันไม่คู่เลยฉันน่ะไอ้เสฉันน่ะเรียนรู้ไอ้เมื่อสุกินสองยินน่ะเนี่ยดูดาลีชินาลีชินเนี่ย นั่นน่ะสิมีจีดีเดียวเชียวยันน่ะเชื่อจีจีนั่นแล้วได้สมบัติเตรียมจะมาเช็ดสวรรค์ไม่ได้จะสักเดียวสุดเองก็รู้ปานนี้เรามีสวรรค์ไม่ได้ตกตะคุกพอทันละชีจูบยาไม่ได้ตกเนาะอันนี้เป็นจีเรามาพอได้ยังเนาะไม่ได้เป็นลูกพ่อแม่สุรางค์บัตรเช็ดได้ดีพอเอริจูบยาไม่ได้ตกกันอยู่บีร์ ยามิเสวานิยมสันโดรันเดนิวันมัดดันดีโตทุกขันโดดีตุกโดสะปะปังเกสีนับมัดดันดีเอ็งนี่เรียกคำว่าเนเนชัชเชียเอเยเดเอ็งยองนี่เรียกเช่นว่าเลยว่าเอเมสุริมันไม่ผู้สาเรฮะจูเชสุริกูยันไหนเนี่ยไม่ได้มาวันเอาว่าวันลุกที่ลุสโนเลยเอริไม่ได้มาวันเอาว่านี้ที่ต้องการมาขอหนาเอรอดเดียร์เราไม่ได้สุระ ยุคพัฒน์เรื่องมุขจะอยู่ดีอยู่พัฒน์เองเข้ามาได้เป็นน้ำในอ่างยุคพัฒน์ดีอ่ะเอริใจไรน่ะจะโดนมุขที่ก็สูงเนาะเอริยุ่งดีอยู่เนี่ยอันนี้มันเก่งมากเลยส่วนคิดเรื่องตลอดเก่งมากทำให้ป้าตลอดมันเก่งหายมุขแต่ช่วยยุ่งเดี๋ยวสุดายาลุไปยุ่งดีนะเนี่ยยาลุไปยุ่งนะสิ่งที่เราเนี่ยมาดีไม่จำจะเก่งกว่าไม่จำมาอีกทีเลยเนาะแต่จะบอก ยศอบยากะมิจฉาภาวนาลงนั้นก็จะว่าอาชีพเมื่อสุรุษีเนี่ยเทียร์สาหอนะเทียร์สาหอนะกรณียะมาชาคุตติลินะยันดันดันประจังอภิธรรมิสาที่สังฆาลงนี้ก็สามีก็ชื่อเอ๋ยยิ่งยิ่งเช่นเนี่ยเพราะว่าเด็กตัวมันยิ่งเช่นเนี่ยนี่ก็ยังคงเดียวอายุยืน ต้องบอกยิ่งยิ่งเช่นนี้เนี่ยอันนี้ยิ่งยิ่งในจิมีทุนในนี้ก็ตีอยู่ในมายิ่งชาชีเรียบกว่าในบางก็อายุยืนไปแล้วในจิเมในจิเนส่วนนี้อันนั้นก็คือโลบะสามีจังหามาแล้วเราเยี่ยมทารุณกรณียังโลบะบาลวะมาโลโซตีลานเนี่ยพิษของโลบะตมารีเนี่ยพิษของโลบะ
ညဉ့်ညံ့တဲ့ဘဝမှာနေခြင်းလို့ရှိရင်ဒီနေ့ဘာလို့ပညာရည်နဲ့ပြည့်စုံအောင်လုပ်ပါလို့တန်လျာအစကတည်းကဟောပြောတယ်။ဒါကဘုလို့မဲ့ကိစ္စလေးတွေပြောပြတာနော်။ယန္တတန်တံပဋ္ဌာန်အဘိဓမ္မေသဆိုနေဘဝကိုယဉ်ညံ့လာတဲ့ဟုတ်တယ်။တရားပြပြောမယ်ဆိုရင်ဘဝမှာယဉ်ယဉ်ချမ်းချမ်းနေခြင်းပြီးဆိုလို့ရှိရင်ကရဏီယံလုပ်ပါအဲ့လိုလုပ်တယ်ဆိုတာလည်းတဏှာပုဂ္ဂိုလ်မလုပ်နိ
ကျိုးမှာကိုရုပ်ကိုစီးပွားနဲ့ပတ်သက်ပြီးနေမှာကျန်းကျန်မှုမရှိကြဘူး။မရှိဘူးဆိုတဲ့ပုံပေါ်ရကိုအကျိုးလို့ထင်ပြီးမအကျိုးမဲ့တွေကိုလုပ်နေကြတာလေ။နောက်ကမှာဥပမာအရက်တွေစားတောက်စားတယ်ဆိုတဲ့ပုံကိုတူတူတယောက်ဘူးရေးစေဝါသူကတော့သူ့အကျိုးလို့ထင်တယ်။သို့တော့အကျိုးဆွဲဦးတဲ့အလုပ်တွေလုပ်နေတာ။တနေ့တစ်ချမ်းနေကြသွားမှာလုပ်တိုင်းဟာကောင်းကျိုးချမ်းသာရတာမဟုတ်ဘူး။ဒီတိက
တရိုင်းစီရဲ့သူကတဖြည်းဖြည်းမြင့်တက်လာသူကဥပမာနဲ့ပြောပြတယ်တွင်းတူးတဲ့လူကတွင်းတဲ့လေသူကလည်းအောက်ရောက်သွားလေပဲတွင်းကြီးတူးနေလို့ရှိရင်တွင်းတဲ့လေသူကအောက်ရောက်သွားလို့အဲတချို့လုပ်ငန်းကအဲ့ဒီတွင်းတူးနေတဲ့လုပ်ငန်းမျိုးလို့ဖြစ်တယ်အဲ့လိုမျိုးကြတော့အထကုသလနေမှာကျွမ်းကျင်လို့လို့မဆိုနိုင်ဘူးကိုလုပ်တဲ့အလုပ်ကနေကိုပြန်ပြီးတော့ဒုက္ခပေးနေတော့အောက်တန်းချအစီတယ်ပေါ့အဲ့လိုပုံစံတွေလောကမှာအများကြီးရှိတယ်အဲ့ဒီပုဂ္ဂိုလ်မျိုးတွေကြတာအထကုသလလို့ပြောလို့မရဘူးဒေဝကျွတ်တယ်နဲ့လို့ပြောလို့မရဘူးခုနအုတ်တတိုင်းစီတဲ့ပုဂ္ဂိုလ်တွေကြတော့ဒီတစ်ဖြည်းဖြည်းမြင့်တက်တာပုဂ္ဂိုလ်မြင့်တက်တာလေးတွေသူကလည်းလူကလည်းမြင့်တက်လာမမြင့်လို့မရဘူးဆိုတော့အဲ့ဒီဥပမာနှစ်ခုလို့ပဲကိုယ့်ကိုယ်ကိုလက်ကြအောင်လို့ပဲနဲ့ကိုယ့်ကိုယ်မြင့်ကြအောင်လုပ်တယ်ဆိုတော့ကိုယ့်ပုံမှာမူတည်တယ်အဲ့ဒါအထကုသလဒီတန်းကြောင့်ဘဝမှာအကျိုးရှိရှိနဲ့ငြိမ်းချမ်းချမ်းနေခြင်းပြီဆိုလို့ရှိရင်လုံးတဲ့လောက်ထကြတွေကိုလုံးပါတဲ့အဲ့ဒါလို့လုံးတော့မယ်ဆိုရင်အကြီးချင်းတွေကဘာတွေလိုအပ်တယ်မေတ္တာဘာဝနာနဲ့ပတ်သက်လာလို့ရှိရင်လိုအပ်တဲ့အကြီးချင်းလေးတွေကိုမြတ်စွာဘုရားဟောပြတယ်ရွေးင်းဖာရင်ဒါလေးကိုနှလုံးသွင်းကြည့်ပါเนาะပက်ကောဥစုစသူဟုစုစသူဝေသောသတ္တဗုဒ္ဓနတ်တိမှာဒါလေးတွေပြည့်စုံအောင်လုပ်ဖို့ပက်ကောဆိုတာစွမ်းနိုင်မှုကြီးရပဲစွမ်းနိုင်တယ်ဆိုတာအလုပ်တစ်ခုကမ္ဘာန်းအလုပ်ပဲဖြစ်ဖြစ်ကောင်းတဲ့အလုပ်ကိုပဲဖြစ်ဖြစ်စွမ်းနိုင်မှုဆိုတာကျမ်းမာလေးကိုပြောတာနော်ကျမ်းမာရေးကောင်းအောင်ဗရာဏိယင်ကတရား၅ပါးမြတ်စွာဘုရားဟောတဲ့ဖြစ်တယ်စွမ်းနိုင်မှုဆိုတဲ့နေရာမှာယုံကြည်ချက်ရှိသူဟာလည်းစွမ်းနိုင်မှုဖြစ်တယ်နံပါတ်1ကိုလုံးတဲ့လုပ်ငန်းပေါ်မှာယုံကြည်ချက်ရှိရမယ်။နံပါတ်2ကကျမ်းမာတဲ့ပုဂ္ဂိုလ်ဖြစ်ရမယ်။နံပါတ်3ကကောက်ချက်ဆင်းရဲသူမဖြစ်ရဘူး။အဲတော့ဒီနှစ်ခုထဲမှာတက်ကောဆွမ်းနိုင်သူဆိုပြီးနေရာမှာဘယ်လိုဟာဆွမ်းနိုင်တာလို့ပြောလို့ရှိရင်နော်ယုံကြည်ချက်ပြင်းထန်တဲ့ပုဂ္ဂိုလ်ဟာလည်းဆွမ်းနိုင်သူပဲ။ဒီအလုံးတစ်ခုသူအောင်မြောင်လုပ်မှာသူယုံကြည်ချက်ရှိတာ။ယုံကြည်ချက်ရှိပြီးတော့ကျမ်းမာတဲ့ပုဂ္ဂိုလ်နောက်တစ်ခုကကြိုးပမ်းအားထုတ်မှုလုံလဝီရိယကောင်းတဲ့ပုဂ္ဂိုလ်နောက်တစ်ခုကကိုလုပ်တဲ့လုပ်ငန်းနဲ့ပတ်သက်ပြီးတော့စဉ်းစားဆင်ခြင်နိုင်တဲ့အသိပညာရှိတဲ့ပုဂ္ဂိုလ်ဟောတာတွေကကျမ်းကျင်လူစွမ်းနိုင်လူလို့ပြောတာဒီဤတွေးတွေကိုယ်တဏ္ဍာမှာရှိမလားမရှိသေးရင်ရှိအောင်လုပ်ပါဒီဤတွေးဆိုတာတချို့ကလေ့ကျင့်ပေးရလေ့ကျင့်ပေးလို့ရှင်မရဘူးphysical exercise တောင်မှလေ့ကျင့်ရတာလေသူကပဲလမ်းလျှောက်တာလေလေ့ကျင့်တာလေဘောလုံးကန်တာလေလေ့ကျင့်တာဂျန်တဲ့အားကစားတွေဆိုလေ့ကျင့်ရတာမလေ့ကျင့်ရင်တော့ဘာမှမဖြစ်ဘူးထို့သူပဲစိတ်ဓာတ်ကိုလည်းအာရုံနဲ့တွဲတက်ပြီးတော့လေ့ကျင့်ပြီးလေ့ကျင့်ပြီးလို့ရှိရင်ပထမခက်ပြီနဲ့နောက်ကျတော့လွယ်သွားတာဒီတဲ့ကြောင့်တက်ကဆွမ်းနိုင်သူဖြစ်ရမယ်တဲ့ဒါလိုအပ်တယ်မေတ္တာဘာဝနာပွားရမယ်ဆိုလို့ရှိရင်ဆွမ်းနိုင်သူပုဂ္ဂိုလ်ဖြစ်ရမယ်နောက်တစ်ခုကဥစုစာဖြောင့်မတ်သူဖြစ်ရတယ်။ဖြောင့်မတ်သူဆိုတာဘယ်လိုပုံပုံမျိုးယောသားဖြောင့်မတ်သူဆိုတာယမန်တကောင်းမှာလူယိုးလို့ပြောလို့ရှိရင်လူအတော်အိဗယ်ရောက်ရောက်သွားတယ်။ယောသားဖြောင့်မတ်သူဆိုတာဥစုစာစိတ်ဓာတ်ကဖြောင့်မတ်တယ်။ဖြောင့်မတ်တယ်ဆိုတာဘယ်လိုပုံပုံမျိုးလို့ဆိုရင်ဖြောင့်မတ်ခြင်းပြီးကောက်ကျစ်ခြင်းဆင်းလဲခြင်းဆိုတဲ့
ญาณนี้ไม่ใช่อ่ะกั้นเนี่ยป่ะเนาะกั้นเนี่ยไม่ใช่กูเอ้อล่ะปราณีเองก็เตียเองก็เลยมาตัวอัตถโทอมายาวิตะชะสรแล้วก้าวจิตเตียก้าวจิตเตียสรแล้วกูเจอแล้วเนาะสิกูไม่ใช่ไอ้กงกูทุกข์พอเลยไม่ใช่เว้ยเนี่ยอสิหลุดไปแล้วเจอเลยดีกรณีขึ้นมาเจอเลยจ้วยเลยป่ะเนาะวาจ้วยไปแล้วเจอไม่ใช่เราตัวเนี้ยก็อเทียนจริงอ๋อไม่ใช่เราอสิหลุดเลย ว่าแม้แต่ฉันน่ะเว้ยแม้แต่ฉันน่ะเนี่ยปกติอยู่ไกลท่านเนี่ยเนาะอเปียวสมอยู่ลงได้ป่ะปัญญาไม่ใช่เว้ยเนี่ยปัญญาရှိတဲ့ไกลမျိုးทีละไม่ใช่เว้ยเนี่ยทีละရှိတယ်ဆိုတော့ပုံစံမျိုးချုပ်အဲ့ဒါမျိုးဟာအရှိကိုတိုင်မပြလေးရဲ့ကြောင့်ဒေဣဟုတ္တယအနေနဲ့သူ့ကိုตาချေးရလို့ခေါ်တယ်ကောင်းချစ်စင်နေတယ်လို့ပြောတာเนาะနောက်တစ်ခုကမာယာတဲ့မာယာဆိုတာကိုရှိတဲ့အဖြစ်ကိုဖုံး ก็ลงได้อีกกูรู้ไม่ได้เช่นโนพ้องน่ะเนาะมายาโนขอเอ้อน่ะอยู่ไม่ใช่เสียหูเด้โยธาช่องมาได้ปุ๊บก็ใช่อ่ะมั้ยเอ้กูไม่ใช่หูไม่ใช่หูเว้ยกูมาละลงนี่ลงนี่อ่ะเว้ยช่องมาได้ปุ๊บก็ใช่อ่ะดาวก็เรียกว่าโยธาช่องมาได้ส่วนอุสุโยธาช่องมาอ่ะมั้ยเตียชุบได้ปุ๊บก็มีโยธาอุสุโลชิงตุตมะรีไม่อยากเว้ยเนี่ยตมะรีอยากบาเลยรีโพลงเช่นลงมาโห เออเสียงก็บลุลุกอยู่ตู้เฉยนี่มันก็คงดิเนี่ยกรรมฐานเสร็จได้คามาแล้วเนาะตะบาลีไม่อยากเว้ยเนี่ยย่าเลยลูกเทียนเอาดิโลมาမျိုးပြောတာမျိုးอ่ะดําไม่ยูซาอู้ลูกดิโลပြောတာป่ะเนาะเอ้ดังจากว่าอุสุช่องมาอย่างมั้ยตุหุสุใต้กูช่องมาอย่างมั้ยเลยสรว่าอุสุช่องมาเลยสรว่ากูมูยาเนี่ยเนี่ยเว้ยช่องเส้นเนี่ย นึกหมู่ยาเนี่ยเนี่ยเว้ยช่องเส้นเนี่ยตุหุสุဆိုစိတ်จับกับช่องมาเนี่ยดูเปล่าเออโกนุสิทธิ์ตมานุมาดูหาอยู่ได้ရှင်းเนี่ยมโหฏฐะไม่รู้มโหฏฐะหาမျိုးตุนยาโอ้อเทียนๆไม่ย้อมเสียรู้ဆိုเลยปกปู่မျိုးผิดอ่ะเลยดูถ้าเยอะพอที่เรารู้สึกโลกมานุเรียโยธาช่องมาหมู่ไม่ရှိรู้ဆိုเลยရှင်มิตรตัดแต่นี่เออทุกคนก็ว่าโยธาช่องมาหมู่ไม่ရှိนี่ด้วยจ้ะ ตุ้ยเย็นเน้นนั้นแล้วเนี่ยมามิตรตัดที่ช่องโพสอ่ะอมตะคันยินตัวตัวเนี้ยก็มิตรตัดท้าโพสเนี่ยคันยินตัวจันทร์ตัวก็เลยตู้บ่มิตรยอมมาหมดอูดีกว่าไม่โยธาอูสมมุติบลอโลมิตรตัดไม่ยอมน่ะเนาะถ้าอย่างงูยันสอนเนี่ยอี้จี้ได้ไอ้งานยัดนี่ก็เปล่าอุสุช่องมากกว่านี้ตุหุสุใต้กูช่องมากกว่าสิเนี่ยตู้เวสะ อาจารย์เบี้ยได้ขาจ้างว่าเจ้ารู้สรุปเลยได้ปกปู่မျိုးဖြစ်อ่ะศาสนาเรามาณีจ้าได้ยันดอรี่မျိုးဖြစ်สิมีตาสุเลยมาဖြစ်สิโกเรจี้ได้ปกปู่นี่ก็อาจารย์เบี้ยรู้สิงค้องมามาอยู่ป่ะนะตะชั่วจ้ะเราค้องมาเลยเสียเปล่าลงไม่อยากกูใจน่ะกูลงเลยสวยมีว่าชื่อเด้อเออไอ้นี่ปกปู่မျိုးจ้ะก็ตะคางะคาเมตตาเป็ดตัวโอ้ดีกว่าเปล่าไม่อยากหรอกกู ทีนี้ก็ก้าวมาเลยสมมุติว่าเปล่าไม่ดูอ่ะแต่ครั้งๆอาจารย์ไปนี่รอบๆอาจารย์ไม่รอปิดฉาไล่ต่อทุกคนแล้วก้าวมาดีด้วยจ้ะตัวอ่ะตัวอู้ถิ่นนี่ใช่มามาเย็นนี่ผิดแต่เลยแต่เจ้าบอกว่าตัวเวสะอาจารย์ญาณไปได้คําว่าลักษณะเลยปกปู่นี้เปล่ารู้สรุปเลยปกปู่นี้ผิดอ่ะเนี่ยด่าเปล่าเนาะเปล่ารู้สรุปเลยปกปู่ส่วนนี้ เออมีบ้านนี่ก็เลยตาไม่ดีดิเปล่ารู้สรุปก้าวได้อยู่ส่วนนี้โพชิจักเลยสวยๆนี่ก็เลยไปดีดูว่าเปล่ารู้สิงั้นหนองเลยเลยส่วนโพชิจักเอ้อบ่ฮู้ดีกองแล้วเปล่าบ่กองอูเปล่าบ่กองอูส่วนมีบ้านนี่ก็เลยยี้จักเลยเปล่ารู้บ่กองอูยี้เลยส่วนแล้วมิตรตาเตียนดีบ่เนาะเอ้แล้วจะบ่มิตรตาเตียนที่ซ้อมบ่ด้วยเปล่ารู้สรุปเลยกูมุส่วนน่ะใช่อ่ะมั้ยอาจารย์ญาณไปได้คําว่าโตอาจารย์ญาณได้ ปฏิเสธมโหติเสธกูก็สร้างขึ้นอย่างโนราบ่เนาะสร้างพี่แล้วลักษณะเนี่ยๆหาลักษณะแล้วลักษณะเนี่ยๆทีนี้ตู้เวสะคงไม่ปิดสมอ่ะเลยเออหลวงพ่อแม่เนี่ยเปลือกสุสมมาได้ครับเปลี่ยนไปแล้วยันด้วยเลยสิเนี่ยอุณหวะมิตรตรงตัวให้บ่มิตรนี่คันชอบป่ะแล้วเจ้ามิตรสอบพยายามบ่ได้เตียนหาเราดูได้ไม่ดีจ้ะที่ฉิ่นนี่ ไม่ติดสอบเลยเนี่ยบลอลบอยู่တော့มิตรตาปွားหมดปွားโอเคนะเนาะเดี๋ยวพี่จี้มาละอเจ๋งๆเนี่ยญาติมาหลุนเยอะเลยสมมุติว่าสิงสอนตาปองตาซะบ้องนี้ฤทธิ์เนี่ยด่าไปยั่วจักเลยเนาะอเจ๋งๆไปเลยสรแล้วนางก็จะพูด
都是哦，公鸡的毕业有啥说的，先老板的，古巴罗没说没得啥，没得，俺那讲我们，前面咱妈这边是的，老古老啊，没老老米啊，无的，哦，都会说三大母猪，母猪说的，哦，六年等我母狗叫，六年等我也说的你呀妈，等我呀我说了嘞。六条六年是那边没有收人跑的，六六三，六年也没，等我也没，是他表达的这些，表示十三年干嘛这些，等我也六年的，人家的嘛，不给六十六岁不来过，喏，不来是不落的嘛，一不来是都没人的，如果人家江南的路，人家又没来过五十，高一点的没人，高了没，老老们没人，那老伢子上路也忙不，大家为啥嘞？年纪的吃吃的。Nunya de Muyame. Another body, Mamma Noya wound, Nongere, Mamma Namasia. Kinyama, Manamasia would look here, Mohammed, and no Mamma, Manamasia would look here, Diyama, David Shiro. Manazura, Tallin and Mana, Matallin and Mana, Nakushi. Tallin and Mana, Manazura, Abuji, Gono. Go eat in a better view.对钱的嘛那都好但他的那嘛那是不如哈喽的给别人一年半的人都让他的人为了这样的人你嘛那有他的西瓜一年半的人都让奥利的人为了奥利的人怎么才把我奶奶半的人都让外围给你包包要批的人奥利把我包包要不切嘛哦原来不贵除了找原来切的人奥利切也没事嘛那有喏every mana you are, Tanin and mana you. Korma Yasavia, long to me, I did, mana Tanu Piacheta, mana machine, the ancient and you. But of these grand you are on solution. Keeping grand Yasavia, do it, Chema, do it, Jenna, Yichan, no yen. Sampling in the young Tanay, you did, you get chicken. Every Chema, keeping grand Yasavia, the back can be the Yakomas and Yanachet.台湾都蛮那个，不如蛮那老师，给你一个那，给你那，不一个那，什么的的。俺都所以当地是的，旅游干啥的，哦，聊天呢，不聊天，自由的，尽量嘛不好过。咱们有点八公里路啊，咱家里的，俺们俺个人开下去比较，咱都还有公开专用的，这样他们聊俺个人方便。啊，去年过年的这样拿比了。原来是多嘞，是比如过路有多人，就我们老人咱妈那的哦。哎，你妈那叫培养些啥？这个稍微讲讲的嘛，培养老你培养些的是吧？各路那叫些的，就是说的。然后各路那老爸老爸嘛，哦，今年也买了的。比在哪里也不过嘛，不是的，以前嘛，基本上年少年的对人情嘛，都弄俺那培养些，我弄的是的嘛，啥嘞？哎，曼达讲不下来了，都从对宝马来曼达说，不都发生的？最近的我有点不平耐乎，喏，俺当中的俺的，他这里面是无数的宝马的，今年的确实，西瓜的确实，海南的确实，工资林的确实，哎，他没有人把这里面宝马呀，无的，宝马都行，八万钱俺就没没包，没了没打几少钱俺们单单无的，给大家我俺拉几嘛。三周的高的，哪个图啊？三周的干什么？当初呢，西拉里呢，都在个金南木。西拉里呢，金南的也是，这句话特别高端的。你哪个这长阳人，哪里呢？为金南呀，反正听说特别高。俺都特别从容的好过。实际上讲啊，我都叫了三周的干什么？喏 ，first D T S 了，就话实际上讲的哩。啊，秋天不冷了，秋天不冷，不好讲。啊，天再不冷，天几年来考了我干嘛了？啊，过去那年那么艰难不？过去那年那么艰难，都几年还多艰难呢？哎，那来俺的也记得够的。那过去那年艰难呀没？过去那年艰难没？过去那么艰难不？都几年多比的够了，明白了吗？哦，哎，大家问，咱都那个，过去那个实在是很辛苦的，工资没嘛，咋的呀？哎，那是我乱的，都是关键面的不得了，这边搞么乱些呀？
တို့တဲ့အောင်လောရဘူးဆိုလိုတာမဟုတ်ဘူးတို့တဲ့အောင်လောကတာတခြားဖက်စတီဒီယပ်စီးစားကြောင်းနေဆိုတာကတခြားစီးစားကြောင်းလို့ရှင်ပြီးပြီဆိုရင်ချက်တွေ့ရတယ်ကလည်းမေတ္တာမရှိဘူးဒီနေ့ချက်ထားပြန်မကြိုက်ဘူးဘိုးရင်ချက်ထားပြန်မကြိုက်ဘူးဆိုရင်ဒီကိုကြောင်းနေရရန်ချက်တော့မှာပေါ့ဆိုလိုလို့ပြီးတော့အဲ့ဒါမေတ္တာဝါမနာထားလို့ရတော့မရဘူးဒါကြောင့်မလို့ ရှိတာလေးနဲ့ခြေနဲ့ရမယ်ဒီလိုဆိုလို့ရတယ်နော်တန်တုံးတက်ကရှိတာနဲ့ခြေနဲ့တော့ကိုယ်ဟာနဲ့ခြေနဲ့တယ်အဲ့ဒီခြေနဲ့လည်းအမှန်တမ်းအရေးကြီးပါတယ်တူတွေမှာသူကရမွေးမြူလွယ်ရမယ်ခုနတန်တုံးတက်ကရှိမွေးမြူလွယ်တယ်ဒီလိုမျိုးဖြစ်ဖြစ်နော်ကိုယ်ကိုယ်လည်းမွေးမြူရလွယ်ရမယ်သူတစ်ပါးကကိုယ်ကိုကိုကြီးစားချောင်းတဲ့အခါမှာလည်းခြေနဲ့တက်မှုရှိရမယ် ကိုယ်ကိုယ်ကိုမွေးမြူလွယ်တဲ့ဆိုတာဘာနဲ့ဆိုင်ရဆိုင်ရခြေနဲ့တယ်ရှိတာလေးနဲ့သူကခြေနဲ့တယ်အဲ့ဒါကိုယ်ကိုမွေးမြူလွယ်တယ်လို့ခေါ်တယ်တချို့ကြအမွေးမြူခက်တယ်ကိုယ့်ဘာကိုယ်ကိုယ်တရားနဲ့ရချင်းနေတယ်သူကရှိနေတယ်မခြေနာဘူးလေစိတ်တိုင်းဘယ်တော့မှမကြဘူးပြုတ်ကြပါလိမ့်မယ်ဒီခါတည်းလေးကိုယ့်ဘာကိုယ်စိတ်တိုင်းမကြတဲ့သူကြီးအများကြီးရှိတယ်ဟုတ်ကိုယ့်ဘာက
မယ်လို့မြတ်စွာဘုရားဟောတာအပကိစ္စတရားဘာဝနာပွားရမယ်ဆိုလို့ရှိရင်အပုကိစ္စတွေသိမလုံးနဲ့ကိစ္စလဲပါရမယ်လို့ပြောတာမေတ္တာဘာဝနာပွားဖို့အချိန်များများပေးနိုင်ဖို့အတွက်အလုပ်ကိစ္စဓာတုလောကမှာဟိုလောကမဲ့ကိစ္စတွေကတော့အများကြီးရှိကြတာပေါ့သို့တော့အဲ့ဒီအချိန်အချိန်ယူရမယ်လို့ဒီလိုဆိုလို့အပကိစ္စတချို့ကအပူလုပ်ငန်းတွေအများကြီးလုပ်ကြတယ်နိပူလုပ်ငန်းတွေပူလုပ်ငန်းမလုပ်ဘဲနဲ့မလုပ်မဖြစ်တဲ့အလုံးလုံးလုပ်ပြီးတော့ခြံတဲ့အချိန်မှာမေတ္တာဘာဝနာပွားဖို့အချိန်များများပေးဖို့လိုအပ်တယ်ဒါပြောတာနော်လောကမဲ့ကိစ္စကိုရပ်ခိုင်းတာမဟုတ်ဘူးလားအပကိစ္စနောက်တစ်ခုကတဏ္ဍဟုကဝေါတိတဏ္ဍဟုကဝေါတိဆိုတာပေါ်ပေါ်ပါပါအသက်မွေးတယ်လို့ဆိုတဲ့အဓိပ္ပာယ်ဆိုတော့ simple life အနေထိုင်ရိုးရိုးလေးနဲ့နေတာထိုင်တာ simple life ကိုနေတာကိန်းကြီးခန်းကြီးနဲ့နေတဲ့ပုံကိုကြတော့သူကအလုပ်ကိစ္စတွေပိုများလာမှာပေါ့သူကနေတာလည်းကိန်းကြီးခန်းကြီးနဲ့နေတတ်တယ်စားတဲ့ခါမှလည်းကိန်းကြီးခန်းကြီးနဲ့အပူတွေစားချက်တယ်ပေါ့နော်အဲ့ဒါမျိုးမဟုတ်ဘဲနဲ့ simple life မှာနေနိုင်အောင်ကြိုးစားတယ်တချို့ကျဗက်ဆန်ချမ်းသာရင်လည်း simple life မှာနေတော့တာဖြစ်ရှိတယ်ပေါ့ဒါပဲလို့အဲ့ဒါလို့ကြည့်ရမယ်တဏ္ဍသဘောသာသူဘရောသာအပကိစ္စောသာအလဟုကဟုတ်နောက်တစ်ခုပြည့်စုံရမယ့်အချက်ကတန်တိန်တရိယဣန္ဒြေဉ္ဇင်တက်ရဣန္ဒြေဉ္ဇင်တက်ဆိုတာတောင်ကြီးမြောင်ကြီးမကြည့်ရဘူးလို့ဒီလိုဆိုလိုတာမဟုတ်ဘူးဣန္ဒြေဆိုတဲ့နေရာမှာလူတွေနားလည်နေတဲ့ဣန္ဒြေကဟောဒီလူကဟိုနေရာထိုင်ကဉ္ဇင်တက်တာလေးဣန္ဒြေဉ္ဇင်တက်တယ်လို့ထင်တယ်အဲ့လိုပြောတာမဟုတ်ဘူးဣန္ဒြေဆိုတာဘာတွေတော့လို့မေးလိုက်လို့ရှင်မျက်စိနားနာလျှာကိုယ်စိတ်ဒုရိယတဏ္ဍမှာမျက်စိနဲ့ပတ်သက်ပြီးတော့ငြိမ်သက်တယ်ဆိုတာဘာလို့မျက်စိကကြည့်ပြီးတော့လောဘဖြစ်ရင်ဒေါသဖြစ်ရင်ဒါမငြိမ်သက်ဘူးခေါ်ဣန္ဒြေမငြိမ်သက်ဘူးကိုကြည့်ဒီကြည့်ကြည့်လို့ပြောတာမဟုတ်ဘူးနော်မျက်စိကမြင်တဲ့အခါမှာလောဘဖြစ်တယ်ဒေါသဖြစ်တယ်ဣန္ဒြေမငြိမ်သက်ဘူးနားကနားထောင်ပြီးတော့လောဘတွေဖြစ်မယ်ဒေါသတွေဖြစ်မယ်ဣန္ဒြေမငြိမ်သက်ဘူးနှာခေါင်းကအနတ်နော်နေရာကအရသာအဲ့ဒါတွေကြည့်လောဘတွေဒေါသတွေဖြစ်မဲ့ဆိုလို့ရှိရင်ဣန္ဒြေဉာဏ်သက်ဖို့မရှိဘူးလို့ပြောတာစိတ်နှလုံးကအေးချမ်းမှုဆိုတာလောဘမဖြစ်ဒေါသမဖြစ်မြင်ပြီးတော့စိတ်ဆိုးတယ်လိုချင်တယ်ကြားပြီးစိတ်ဆိုးတယ်လိုချင်တယ်နော်နှာခေါင်းကအနတ်ရပြီးစိတ်ဆိုးတယ်လိုချင်တယ်နေရာကကြည့်ပြီးတော့စိတ်ဆိုးတယ်လိုချင်တယ်နော်ခန္ဓာကိုယ်ကြည့်ရပြီးစိတ်ဆိုးတယ်စိတ်ကုစိတ်တမ်းမှာဒေါသဖြစ်တယ်လောဘဖြစ်တယ်ဆိုရင်ဒါသတ္တိကရိယာအိန္ဒြေဉာဏ်သက်မှုမရှိဘူးလို့ပြောတယ်ထိုက်တဲ့တော့အိန္ဒြေဉာဏ်သက်မှုရှိအောင်ကြိုးစားရမယ်လို့ပြောတာနော်အိန္ဒြေကိုဆောင်ထိန်တယ်ဆိုတာလည်းအဲ့ဒါကိုပြောတာအဲ့ဒါရသော်ပြဟောလို့ရင်အိန္ဒြေဆောင်ထိန်မှုဆိုတာလည်းဒီအချက်ကိုပြောလောဘမဖြစ်အောင်ဒေါသမဖြစ်အောင်တတ်နိုင်တဲ့ဓာတ်တွေကိုဖိချုပ်ဖို့လိုအပ်တယ်လို့ပြောတယ်ဒီဘကောဆိုတာအသိပညာရင့်ကျက်လာအောင်ကြိုးစားရမယ်ဓမ္မနဲ့ပတ်သက်ပြီးအသိပညာရင့်ကျက်အောင်ကြိုးစားပေးဖို့လိုတယ်
ဒါဖြင့်ပညာဆိုတာဘယ်လိုနည်းနဲ့ရနိုင်လို့ဆိုတော့တရားနာခြင်းဖြင့်လည်းပညာရတယ်။တရားဓမ္မကိုစဉ်းကျင်စဉ်းစားခြင်းဖြင့်လည်းပညာရတယ်။လက်တွေ့ကျင့်သုံးနေလာခြင်းဘာဝနာအားဖြင့်လည်းပညာရတယ်။အဲ့ဒီပညာတွေကိုပဲသုတမယပညာတရားနာတယ်စာအုပ်တွေဖတ်တယ်အဲ့ဒီအနေပညာရတယ်။စိဉ္ဇမယပညာတရားနဲ့ပတ်သက်ပြီးဉာဏ်စီတွေ့တော်မှုရှိတယ်ရသော်ဖြင့်စိဉ္ဇမယပညာဆိုတာသူတော်ဆီကဘာမှမကြားဘူးပဲနဲ့ကိုယ်ပညာနဲ့စဉ်းစားတရားမှနဲ့ပတ်သက်လာလို့ရှိရင်တရားကောင်းနေတာဒီစိဉ္ဇမယပညာဆိုတာရှိတယ်လောကီဘက်ကတော့ရှိကောင်းရှိနိုင်တယ်ပေါ်လို့လဲနောက်ဘာဝနာမယပညာဆိုတာဒီလိုကြားလာပြီးတဲ့အခါမှာလက်တွေ့ရှင်းသုံးရတဲ့ကိစ္စကိုလက်တွေ့ရှင်းသုံးပေးတာဒါဘာဝနာမယလို့ခေါ်တယ်အဲ့ဒီလိုပညာဟာအဆင့်ဆင့်ကျိုးစားအထုံးမှဒီနိဗ္ဗာန်ကဆိုရင်ရင့်ကျက်တဲ့ပညာမျိုးရနိုင်တယ်။ဟောမေတ္တာတုံးမှမြတ်စွာဘုရားကမေတ္တာမပွားခင်ဒါတွေလိုအပ်တယ်။ဒီပုဂ္ဂိုလ်ဒီလိုအရင်ချင်းနေကိုယ်တဏ္ဍာမှာဖြစ်အောင်လုပ်ပါတဲ့။အဲ့ဒါလေလုံးမှပို့ပြီးတော့ကိုယ်လုံးတဲ့လုပ်ငန်းတစ်ခုကအောင်မြင်နိုင်တယ်ဆိုဟုတ်တာပေါ့နော်။လောကီအလုပ်ပဲကြည့်ကြည့်လေအရင်ချင်းအရင်ရှာရတာပဲ။အရင်ချင်းရင်သင်ရတာသင်ပြီးတော့မှအလုပ်တစ်ခုလုပ်တာမသင်မဲနဲ့တော့လုပ်လို့ရှိရင်ဘာမှအောင်ပြန်မှာမဟုတ်ဘူးနောက်တစ်ခုကဘာလို့ဆိုရင်မလုပ်ရမဲ့ခါလေးတွေကိုပြောတရားထုတ်မယ်ဆိုလူတွေကတောက်တူမဲ့ရလေးတွေတစ်ခါတလေအပြစ်မကင်းတာလေးတွေရှိတယ်သစ္စာခုတ်တမသရိကိဉ္စီရှင်နာဝိညူပရိဥပဝတိယောသူများတွေကအပြစ်တင်ပြီးတော့မင်းငော့เสียမကောင်းတဲ့အမှုရာလေးတွေပြပြောစရာလေးတွေမလုပ်ပါနဲ့ဒီအသေးခွဲလေးကစားပြီးမလုပ်ပါနဲ့မဖြစ်ပါစေနဲ့ဒီလိုပြော။ဒါပြလို့လို့ဆိုတော့သူများပြတင်စရာလေးတွေရှောက်လုပ်မယ်။အမှုမဲ့အမှတ်နဲ့နေမယ်ဆိုလို့ရှိရင်ဘေးကကိုယ်ပေါ်မှာဘယ်လိုလုပ်မေတ္တာရအောင်ကိုကိုယ်တိုင်လည်းသူများပေါ်မှာမေတ္တာရအောင်မဟုတ်ဘူး။မေတ္တာဆိုတာသူ့မေတ္တာကိုယ့်မေတ္တာပြန်ဟန်တာဆိုတာရှိတယ်။ဒါကြောင့်ဒါလေးကိုလည်းမြတ်စွာဘုရားချဲ့ပြီးတည်ပြတာ။နတ်ဆခုတ်တမသေပညာရှိပြည်မကောင်းတွေကနေဆွဆွဲဝေရဖြစ်တဲ့မာရွင်းတဲ့လူရကလေးတွေကရှောင်းပါတဲ့မလုပ်ပါနဲ့ဒီတိုင်းတာဖြစ်အောင်မေတ္တာတို့ကတိုင်းနာရမယ့်အရေးချင်းတွေလက်ဆောင်ပြရှုလို့ထုတ်ခေါ်ပြီးတော့ဟောတာနော်အဲ့ဒီထဲမှာရောအောင်လဲဆိုတာတစ်ခုမှမပါဘူးနော်ဒါလေးကိုရင်ကိုယ်တဏ္ဍာမှာဖြစ်အောင်ကြိုးစားကြိုးစားပြီးတော့မေတ္တာပုံပုံလေးတွေကိုသင်မယ်လက်ဆောင်ပြမေတ္တာပုံပုံစပြီးတဲ့သင်္ဍအခါကျတော့သူကနတ်ဆာခုတ်ကမာသရိကိဉ္စီရေလဝိညူပရိဥပဝတိယဒီရင်မဲ့ရှိပိုင်းကတိုင်းနာမဲ့ချက်တွေပြီးရောဒုက္ခိနောဝခေမီနောဟောတုသဝတ္တဘဝန္တုဒုက္ခိတတာကိုယ်စိတ်ထဲကမေတ္တာပို့မယ်ဆိုရင်အဲ့ဒီစကလုံးလေးအဲ့ဒီအသေးပဲမျိုးကိုအသုံးပြုပြီးတော့ပွားပါလို့ပြောတာနော်သဗ္ဗတ္တဘဝတုသဗ္ဗတ္တဆိုတာတ attva တွေမှာချင်းကျက်မရှိဘူးတ attva တွေဒါကြောင့်တ attva တွေမှာချင်းကျက်လေးထားရတယ်ကိုယ်နဲ့မတည့်တဲ့လူမပါဘူးမေတ္တာပို့ရတယ်အဲ့ဒါမျိုးမဟုတ်စေရဘူးသဗ္ဗတ္တတ attva မှန်ကြရည်ဒုက္ခိနောကိုချမ်းသာမှုစိတ်ချမ်းသာမှုတွေနဲ့ပြည့်စုံရပါစေကိုကြိုက်တဲ့စကားလုံးလေးအသုံးပြုပြီးတော့တ attva မှန်ကြရချမ်းသာကြပါစေခင်မီနောတ attva မှန်ကြရဘေးကင်းကြပါစေတခုတခုပဲဖြစ်ဖြစ်နှစ်ခုပဲဖြစ်ဖြစ်ကိုကြိုက်တဲ့စကားလုံးလေးတစ်ခုကိုသုံးပြီးတော့ဒုက္ခိတတ္တစိတ်ချမ်းသာမှုနဲ့ပြည့်စုံကြပါစေလို့ဟောမေတ္တာပို့ဖို့သုံးမျိုးဒီနေရာမှာမြတ်စွာဘုရားပြတာဒုက္ခိနောခေမီနောဒုက္ခိတတ္တသတ္တဝါအားလုံးမှာချမ်းသာပါစေခေမီနောဘေးရန်ကင်းကြပါစေဒုက္ခိတတ္တဘဝတုစိတ်ချမ်းသာမှုနဲ့ပြည့်စုံကြပါစေလို့အဲ့ဒီစိတ်ဓာတ်ကလေးအမြဲမပြတ်ဖြစ်နေအောင်လုပ်နေတာကိုဘာဝနာလို့ပြောတာ။အခါတည်းဖြစ်ရမဟုတ်ဘူး။ပထမတစ္ဆကဖြစ်တယ်၊နောက်ထပ်ဒုတိယတစ္ဆက၊နောက်ထပ်တတိယတစ္ဆက၊စက္ကန့်ပေါင်းများသွားတာဒါဘာဝနာလို့ခေါ်တာ။ဒီစိတ်ကလေးကြီးပဲထပ်တလဲလဲကိုယ်တိုင်မှာဖြစ်နေအောင်ကြိုးစားပါ။မေတ္တာပို့စီရင်တ attva အာယုန်နဲ့စိတ်ကလေးကိုလေ့ကျင့်ပြီးတော့ချမ်းသာပါစေ၊ချမ်းသာပါစေ၊ချမ်းသာပါစေ။လုံးဝဘေးကင်းကြပါစေ၊ဘေးကင်းကြပါစေ။အာလုံးတတ္တဝါတွေကိုအာရုံပြုပြီးတော့နောက်ဆုံးမှာတဖြည်းဖြည်းတိုးချဲ့သွားလို့လည်းရတယ်။ကိုယ်နဲ့ကိုယ်ပါဝင်ခြင်းကိုအရင်ပို့မယ်။နောက်ပြီးရင်ပြန်တဲ့မြင်ရတဲ့တတ္တဝါတွေရောမမြင်ရတဲ့တတ္တဝါတွေရောအကုန်လုံးတတ္တဝါမှန်မြတ်
ဒီလိုဆိုလိုပဲပေါ့တဖြည်းဖြည်းတိုးချဲ့ပြီးတော့ပို့သွားဒီနေရာမှာမေတ္တာပို့ဖို့လေးမျက်စောင်များစပြီးတော့ဟောပြီးတဲ့အခါကျတော့တိုးချဲ့ပုံကိုပြတယ်ရေကေစီပါဏဘူတ္တိတတဝါသာဝရဝန္ဝတိလာဒီကဝါယေဝမဟန္တာမေစီမာရတ္တကဒုက္ကတိမာတာတတဝအမျိုးသားတွေလိုက်မေတ္တာပုဂ္ဂိုလ်တွေကိုပြောတာခုနကကတပ္ပတ္တတ္တဝမှန်သမီးအားလုံးကိုချုံးပုံပြီးကမ္ဘာလောကမှာရှိကြတဲ့လူတွေတွေမကဘူးလူကြီးတန်ပေါင်း6000ရှိတယ်6000ကျော်ရှိတယ်အဲ့ဒါတွေကိုလည်းအောင်ပြုတယ်တိရိစ္ဆာန်တွေတန်ပေါင်းများစွာရှိတယ်ဒါတွေကိုလည်းအောင်ပြုတယ်လက်ရှိတတ္တဝမှန်သမီးအကုန်လုံးကုန်းပေါ်မှာရှိတာဖြစ်စေရေထဲမှာရှိတာဖြစ်စေကောင်းငယ်မှာရှိတာဖြစ်စေလက်ရှိတတ္တဝမှန်သမီးချမ်းသာကြပါစေလို့ပေါ့ခုနကအခုအကြတော့ရေကိစီပါဏဘူတ္တိလောကကြီးမှာရှိတဲ့တတ္တဝါတွေတဲ့ရေကိစီပါဏဘူတ္တိအဲ့ဒီလောကကြီးမှာရှိတဲ့တတ္တဝါတွေကိုနှစ်ပိုင်းခွဲလိုက်တယ်သုံးပိုင်းခွဲလိုက်တယ်အမျိုးအစားလိုက်မေတ္တာပို့ဖို့ပြောတတ္တဝါသာဝရဝတ္တဝတိတတ္တဆိုတာကြောက်တလန့်တတ်တဲ့တတ္တဝါတွေဒါတွေကပုရုဇေတို့တိခပုဂ္ဂိုလ်တွေဒေါသမကင်းသေးတဲ့တ attva တွေကိုတတလို့ခေါ်တယ်ထိတ်လန့်တတ်တယ်ကြောက်တတ်တယ်သာဝရကျတော့ထိတ်လန့်ကြောက်ရွံ့မှုမရှိဘူးယဟန္တာပုဂ္ဂိုလ်တွေဘဝမှာခိုင်မြဲသွားတဲ့ပုဂ္ဂိုလ်တွေတတနဲ့သာဝရဒီလိုခွဲတယ်ဩကြောက်ရွံ့တဲ့တ attva တွေကပုံများပါလေလောကကြီးမှာအေးထိတ်လန့်ကြောက်တတ်တဲ့တ attva တွေလည်းချမ်းသာကြပါစေထိတ်လန့်ကြောက်ရွံ့မှုကင်းသွားတဲ့ယဟန္တာပုဂ္ဂိုလ်တွေသာဝရတ္တဝါတွေလည်းချမ်းသာကြပါစေဟောဒီလိုပြောတာနော်လူပြည်မှာယဟန္တာမရှိပေမဲ့တပည့်ပြမပြည်မှာယဟန္တာတွေရှိနေတော့မယ်ပြမပြည်မှာယဟန္တာတွေရှိနေတော့မယ်အဲ့တော့အဲ့ဒါတွေအာရုံပြုပြီးတော့မေတ္တာပွားတယ်ဒီနေရာမှာ interpretation တစ်မျိုးရှိသေးတယ်အဲ့ဒါမှမှန်ကန်တဲ့ interpretation ဒီစကားလုံးကိုဘုရားဘာသာဟာတုံးတာမဟုတ်ဘူးဘုရားနဲ့ခေတ်ပြန်တခြားဘာသာစကားတွေမှာလည်းတုံးသူတို့ကြတော့တသဆိုတာတက်ရှိတတ္တဝါတွေပြောတယ်။သာဝရကြတော့တမဲ့တွေပြောတယ်။ဘုန်းကြီးတို့ဒီဘုံမှာသွားပြီးတော့မာစတာကန်းသွားလို့တို့ကအဲ့ဒီလိုဆရာကြီးတယောက်ကမေတ္တာတော့ပဲပတ်သက်ပြီးတော့လက်ချပေးတဲ့အချိန်မှာသူကတသဆိုတာတက်ရှိတတ္တဝါတွေကိုမေတ္တာပို့ပါ။သာဝရကြတော့တောတွေတောင်တွေတစ်ပင်တွေကိုမေတ္တာပို့ပါသတ္တတ္တဝါဘလိုလိုကမေတ္တာပို့သိတယ်ဘလိုလိုမေတ္တာပို့နော်အဲ့ဒီအသေးပဲကမှားရဲ့နဲ့အသေးပဲအဲ့ဒီအသေးတွေကတခြားဘာသာဝါဒမှာဥပမာဂျိုင်းနစ်စင်လို့ခေါ်တယ်ဒီကနေ့ဒီအောင်အိန္ဒိယမှာရှိတယ်ဂျိန်းဝါဒဆိုတော့အဲ့ဒီဂျိန်းဝါဒတွေကသစ်ပင်တွေရောမြေရောတောတောင်တွေကအကုန်လုံးသက်ရှိတယ်လို့သူကယူဆတယ်မိမာလည်းအသက်ရှိတယ်ရေမာလည်းအသက်ရှိတယ်နော်မီးကိုမီးပုံလိုက်လို့မီးကခြင်းနေပါလေလျှောက်လောင်လို့ရှင်အဲ့ဒါသက်ရှိတတ္တဝါကမီးကနေပြီးတော့ဖြည့်စည်တယ်မီးကိုညှင်းလို့ရှင်မီးကိုတတ်ရရောင်းလို့ဗန္ဓလိဝဒကံပြည့်စည်တယ်ဟောရေကိုမတော့အောင်တောက်လို့ရှင်အဲ့ဒါပြည့်စည်တယ်သူကရေစိမ်းကိုတောက်လို့ရှင်ပြည့်စည်တယ်သူယူဆတယ်ယူမုံလေးတောင်မှဇီဝရှိတယ်အသက်ရှိတယ်သူယူဆတယ်အဲ့ဒီဘာသာစကားကညာအဲ့ဒီဘာသာအရာ interpretation လုပ်တာအဲ့ဒါဘုရားဘာသာနဲ့မစင်လျော်တဲ့ interpretation ခေါ်တယ်။ဘုရားဘာသာနဲ့စင်လျော်တဲ့ interpretation ကတတကထိန်းလန့်ကြောင်းလုပ်တတ်တယ်။ကိလေသာအတော်မကင်းသေးတဲ့ပုဂ္ဂိုလ်ကြီး။သာဝရဆိုတာကိလေသာအတော်ကင်းပြီးတော့ပြင်းငိမ့်သွားတဲ့ပုဂ္ဂိုလ်ကြီး။ဒီလိုဆိုလို့ရတယ်ပေါ့။ interpretation ကမတူဘူးလို့ပြောမှာ။နောက်တစ်ခုကတဏဝါသာဝရဝတ္တဝအိတ်တာဒီကဝါယေဝမဟန္တာမစ္စည်းပါဒတက္ကသတ္တဝါတွေကိုသုံးမျိုးခွဲလိုက်တယ်ဒီကဆိုတာရှေလျားတဲ့သတ္တဝါနော်မစ္စည်းပါအလတ္တန္တသတ္တဝါအနုကသိငယ်တူတဲ့ရတ္တတူတဲ့သတ္တဝါအမယားနဲ့ပတ်သက်ပြီးတော့ရှေတဲ့အကောင်ပဲဖြစ်စေတူတဲ့အကောင်ပဲဖြစ်စေမရှိမတူအကောင်ပဲဖြစ်စေပေါ့သတ္တဝါတွေရှေလျားတယ်ဆိုတော့မွေလို့ဝါလို့ကျတော့အရာရှိနေပေါ့နော်အဲ့ဒါလို့တတ္တဝါတွေကိုသုံးမျိုးခွဲလိုက်ကြလူရဲ့လည်းရရှိတဲ့လူတွေပါမှာပေါ့ဒီလိုနော်ရရှိတဲ့လူရောရပ်ပူတဲ့လူရောအလယ်နဲ့သမားရောမွေကြတော့အလျားရှိတာပေါ့ဒီလို
ရှင်လျားတဲ့တတ္တဝါပဲဖြစ်စေ၊ပုတဲ့တတ္တဝါပဲဖြစ်စေ၊အလယ်လမ်းဖြစ်တဲ့တတ္တဝါပဲဖြစ်စေလို့ဆိုသုံးမျိုးတွဲပြီးတော့ဆန္ဒကြပါစေ။မေတ္တာပို့ပါ။အာယုန်ပြုပြီးတော့မေတ္တာ။သတ္တကအနုကထုလား။ဟောတတ္တဝါတွေကတချို့တတ္တဝါတွေကဘဝစိတ်တို့၊ကမြင်နေတို့ဆိုတာသိသိလေးပုံပုံလေးတွေ insight လေးအဲ့ဒီအကောင်လေးတွေကိုလည်းအသေးခွဲလေးတွေကိုလည်းရှင်တို့အကောင်ကြီးတွေကြတော့အကြီးကြီးတွေအဲ့လိုခန္ဓာကိုယ်ကြီးတဲ့အကောင်လည်းချမ်းသာကြပါစေခန္ဓာကိုယ်သေးတဲ့အကောင်လည်းချမ်းသာကြပါစေဩမသေးမကြီးအလတ်တန်းစားပုဂ္ဂိုလ်တွေလည်းချမ်းသာကြပါစေဆိုတတ္တဝါတွေကိုသုံးမျိုးခွဲပြီးမေတ္တာပို့ဖို့ပြောနော်ဒီကဝါယေဝမဟန္တာမျက်စိမှာရတ္တကအနုကထုလာနောက်တစ်ခုရတာဒိဋ္ဌာဝါယေဝအဋ္ဌိဋ္ဌာယေဝတုတွေဝတ္တန္တိအာဝိတုတွေမြင်ရတဲ့တတ္တဝါကိုမျက်စိနဲ့မြင်ရတဲ့တတ္တဝါတွေရှိတယ်လို့မမြင်ရတဲ့တတ္တဝါတွေအများကြီးရှိတယ်ပေါ့အဲ့ဒါကြောင့်လို့မာပြေပါဒီပိဋကဆရာတော်ကြီးကဒီမေတ္တာပုံနဲ့ပတ်သက်ပြီးရေးထားတာလေးရှိပါတယ်သူတွေလည်းရကောင်းရပါဘူးမြင်အပ်မမြင်အပ်မရများစွာတတ္တဝါချမ်းသာကိုစိတ်မြဲပါစေကိုမြင်ရတဲ့တတ္တဝါပဲဖြစ်စေမမြင်ရတဲ့တတ္တဝါပဲဖြစ်စေဒီတိတ္တတော်ပဲဖြစ်ဖြစ်ချမ်းသာလူပိုင်ရကြပါစေလို့မေတ္တာပွားပါဒိဋ္ဌာဝါယေဝအဋ္ဌိဌာယေဝတုတွေဝတ္တန္တိအဝိတုတွေဟောဒီမှာလည်းပဲအဝိနေတဲ့တတ္တဝါဖြစ်စေကိုယ်အနိမ့်နာမှာရှိတဲ့တတ္တဝါဖြစ်စေနော်အဝိနေအနိမ့်နေအဲ့ဒီနှစ်ထွေးများစွာတတ္တဝါချမ်းသာကိုယ်စိတ်မြဲကြပါစေလို့မေတ္တာပို့ဖို့ပြောတာကိုယ်နဲ့ဒီနိမမဟုတ်ဘူးဘုဒ္ဓဝတ္တမဝေတိဝသဗ္ဗတ္တဘုံဝတ္တိဒုက္ခိတ္တဘုဒ္ဓဆိုတဲ့တ ত্ত্ব ဝါနဲ့တမဝေတိဆိုတဲ့တ ত্ত্ব ဝါနှစ်မျိုးခွဲထားဘုဒ္ဓဆိုတော့ grow up ခန္ဓာကိုယ်ပြည်ပြည်ပြင်းပြင်းအရွယ်အစားပြည်ပြည်ဝဝဖြစ်ထားပြီးတဲ့ grow up လို့ခေါ်ဆိုပါလို့ဘုဒ္ဓဆိုတာလူသားနဲ့ပြောမယ်ဆိုလို့ရှိရင်မိခင်ဝါကနေမွေးလာတဲ့ပုဂ္ဂိုလ် grow up အဲ့ဒါမှမဟုတ်လည်း fetus အစင်ဆိုလို့ရှိရင်တော့ဘုရုပ်တော့ဖြစ်သေးဘူးပေါ့နော်နောက်တစ်ခါဟိုစတင်နေလို့ရှိသေးတယ်အင်္ဂါချိန်လည်းမစုံသေးဘူးဆိုတဲ့အချိန်မှာတန်ပေါ်ဝေးပြီပေါ့ပြည်ပြည်စုံစုံဖြစ်လာပြီဆိုလို့ရှိရင်ဘူတဒါကအဓိပ္ပာယ်တစ်ခုနောက်အဓိပ္ပာယ်တစ်ခုကတန်ပေါ်ဝေးပြီဆိုတာကဘဝတစ်ခုမှာသူကတရင်တယ်ဖို့အချိန်တွေဖြစ်နေတဲ့ပုံပေါ့ဘူတဆိုတာတရင်တယ်ပြီးတော့ဖြစ်လာတဲ့ပုံပေါ့ဥမာမဲ့ကျဲဥတွေပါလေဆိုလို့ရှိရင်ကျဲအကောင်မပေါက်သေးဘူးဥထဲမှာရှိနေရင်ဆိုရင်တော့ဒါတန်ပေါ်ဝေးပြီပဲအဆင်ပေါ့ကျဲကောင်လေးဖြစ်လာပြီဆိုရင်ဘူတပေါ့နော်အဲ့ဒါလို့တတ္တဝါအားလုံးကိုခြုံမိငုံမိအောင်ဘူတနဲ့တန်ပေါ်ဝေးတီးတို့ဒီလိုနှစ်မျိုးခွဲပြီးတော့ဟောထားတယ်နောက်တနည်းအားဖြင့်ဘူတဆိုတာတင်းတင်းရှားရှားဖြစ်ပြီးသားသံဃဝေဒီဆိုတာဖြစ်ဖို့ရအတွက်ရှာကြနေတဲ့ပုဂ္ဂိုလ်တန်လျာထဲမှာလောက်ဖြစ်ကြအောင်မှာဒိဋ္ဌဆိုတာဖြစ်ပြီးသားဆိုတော့ဉာဏ်တာပုဂ္ဂိုလ်တွေကိုလည်းဘုဒ္ဓလို့ပြောလို့ရတယ်။သံဃဝေဒီဆိုတာပုရုဇဉ်တ attva တွေကလောက်ဖြစ်အောင်မှာဘဝတခါဆုံးသက်နေဘူး။ဒီလိုအသေးပဲမျိုးနဲ့လည်းပဲယူပြီးတော့တ attva တွေချမ်းသာကြပါစေ။ဟော။ဒါတွေကအကုန်လုံးဒီတိုင်းပဲပို့ရမှာလားလို့ဆိုတော့မဟုတ်ဘူး။အကုန်လုံးလုပ်ဖို့မလိုဘူး။ကိုကြိုက်တဲ့ဆွဲလုံးလေးတစ်ခုပဲတုံးပြီးတော့ဝါယမလေဒီစာထဲမှာပါတာကနည်းမျိုးမျိုးရက်စွာပြားဟောပြောတာပါဟောပေးတာပါမေတ္တာဘာဝနာပွားတာတတ္တဝါတွေအာရုံပြုပြီးတော့ပွားဖို့ပဲဒေတ္တဝါပဲဖြစ်ဖြစ်ပွားလို့ရတယ်လို့ပြောနောက်ချမ်းသာကြပါစေဆိုတဲ့စကားလုံးအပြင်ပွားလို့ရတာလေနာပရောပရံဤကုတ်ပေးတာလောကဒုရေတယောက်နဲ့တယောက်လိမ့်ညာနေကြတာတွေရှိတယ်လေလိမ့်ညာလည်းပြည့်စားတယ်သောကလူတွေပါလေ။ဒါနေ့စဉ်လည်းများဟာဘယ်သူမှပြင်ညာသွားပြန်ဘယ်သူမှလိန်သွားတယ်ဆိုတာဒါတွေရှိတာပေါ့နော်။အဲ့ဒါကြောင့်မို့လို့အဲ့ဒီလိုဖြစ်လို့ရှိရင်ကြံတဲ့လူကစိတ်ရှင်းရဲမကြံရဘူးကွာ။စိတ်ရှင်းရဲကြံရတယ်။အဲ့ဒါကြောင့်မို့လို့မေတ္တာဘာဝနာပွားတဲ့အခါမှာလည်းနာပရောပရဏိကုတ်ဝိဒါအေးတယောက်ကနေတယောက်ကိုမလိန်ကြပါစေနဲ့မတိစားကြပါစေနဲ့။ချင်းချင်းဆက်ဆံတဲ့အခါမှာယူတတ်ကြပါစေဆိုရယ်။ဒါလေးနဲ့မေတ္တာချက်ပုံလွတ်တယ်နော်မေတ္တာပို့ပုံတစ်မျိုးပြောတယ်နာပရောပရဏိကုတ်ပေတာနာတိမြင်ဉ္ဇထကတ္တစီနာကံစီဘုသူကိုဘာအတွက်နဲ့မှအထင်မြင်မသေးပါစေနဲ့
Do we have the day of the opinion? Did that? Then you are Nija Logisi, Domo CYD Nija Logisi, Aloka Nija Logisi, and Nija who will jump you near the other 10 day movie today. Akaisa Nema Padugo, my 10 day movie, Chita, I say. But 10 day me and Dijini, look down low in Kana to a midnight. But what midnight Kana move? Look down low and run a midnight machine to look down low time. เอออย่างนั้นเนาะนัวเมตตาเจตสิอาจารย์ที่ไปแล้วเอ้าญาณนี้ไม่ใช่ပါနေเนี่ยลูกเรียนเสร็จแค่มาเนาะตัวดูเทียนเตยอ่ะมีไม่ใช่ပါနေเนี่ยเป็นเจ้าอย่างมาไม่ใช่ပါနေเนี่ยปัญญาเยี่ยงเจตสิสีวายเยี่ยงเจตสิยีดีจองเกษาจองมาลูกเรียนดูเทียนเตยอ่ะมีไม่ใช่ပါနေเนี่ยญาโรธนะปฏิกะเตญญะเนญญะปัญญะตะทุกขะนิสัยญาโรธนะสว่าสงสาร ญาโรธนะปฏิกะเตญญะสว่าหมုံดีดาสงสารานะหมုံดีดาดิเอ้อล่ะดิเนี่ยตะหุดูทุกข์ขึ้นออกไม่รู้จักมาสิเนี่ยเนญญะปัญญาตะทุกข์ไม่สิงอ่ะตะทุเยทุกข์ขึ้นหมู่บ่ดอกะดูดิก็ดูเดียวทุกข์ขึ้นตัวเราใจแต่ดูว่าชีดีอ่ะเนาะดีดูทุกข์อย่างลงไล่เนี่ยสวยดูดิอ่ะแต่ชั่วโกดเมโกซาบิไอ้หลุลงเนี่ยดูว่าชีดีเลยเนาะดูเดียวทุกข์อย่างฉะไล่เนี่ยสวย ไส้ดำမျိုးတွေရှိတယ်ပြမတမအဟိုရုပ်ညံ့တဲ့ไส้ดำမျိုးတွေရှိအဲ့ဒီไส้ดำမျိုးတွေကိုခယ်ရှမ်းနိုင်အောင်ရက်စွာပြန်ရတယ်အေးဘုံဒီလိုပဲဖြစ်စေဘာကြောင့်လဲဖြစ်စေတယောက်တယောက်ဒုက္ခရှိအောင်မလုပ်ကြပါစေနဲ့သူတယောက်ရဲ့ဆင်းရဲမှုကိုမလိုလားမိပါစေနဲ့ဩတတ်တော်လေးပုံပါဒီလိုမြတ်တာထားတာเนาะခုခေတ်မှာဒီကနေ့မှာဒါရရစ်စင်ဆိုတာပေါ်လာတော့ဒါရရစ်ဆိုတာတရားဒီလူတွေဒုက္ခရ
မေတ္တာခန်းချောက်လာတဲ့အတိတ်ကိုပြောနေနော်နောက်ကကြီးလူတွေပူနွေးလာတာကလူတွေကသိကြတာမေတ္တာခန်းလာတာသိတယ်ကြနော်သတိမထားကြဘူးလူတွေရဲ့တဏ္ဍာရှိတဲ့မေတ္တာတွေကခန်းချောက်လာလို့ရှင်လည်းနှလုံးထဲမှာပူနွေးလာတာကိုသတိထားဖို့လိုတယ်ပေါ့အပြင်ဗဏ္ဍာကမာကြီးပူနွေးနေတာတော့ဆွေးနွေးပြီးတော့ဟုတ်လားအေးအောင်လုပ်နေကြရှင်လည်းပူနေတာတော့ဘယ်သူမှဆွေးနွေးပြီးတော့အေးအောင်လုပ်ကြအောင်နော်အရေးကြီးဆုံးကရင်ထဲကပူနွေးတာကိုဆိုတယ်နော်အေးချမ်းအောင်လုပ်ရအောင်ဒါကြောင့်ဒီလိုမေတ္တာစိတ်ဓာတ်ကလေးတွေကိုကုသဏ္ဍမှာဖြစ်ပေါ်စေရမယ်လို့ညွှန်ပြပါရအောင်အဲ့ဒါမှကောင်းတဲ့မေတ္တာတွေအသေးပဲရွတ်တဲ့အခါမှာဒီအသေးပဲလေးတွေကိုဆင်ခြင်ဆွဲစားပြီးတော့ရွတ်ပြီးတော့ကိုယ်တိုင်ကျင့်သုံးမှုဒါပူဇော်ပေးရပထမသိအောင်လုပ်တယ်နောက်ထပ်ကိုယ်တိုင်ကျင့်သုံးအောင်အဲ့ဒီမှာဒီလိုဟောပြီးတော့ညွှန်ပြပါရမေတ္တာဆိုတာဘလောက်ထိအောင်လဲဆိုတာလူနားလည်အောင်ဘလူမေတ္တာမျိုးလဲဆိုတာမာတရထာနိယံပုဒ္ဒံမာယုတ္တံဧကပုဒ္ဒံမလို့တဲ့ခေဧဝံပိသမ္မဗုဒ္ဓေသူမာဟန္တံဘာဝေအပရိမဏံသာမေတ္တာဆင်းရဲသဘောကိုနားမလည်မှဆုံးလို့ဘုရားပြောတာသာသမိတယောက်ထဲထွန်းကားတဲ့မိခင်ဟာထိုသာသမိကိုအသက်ပေးပြီးတော့တောင်းမပဲဆောင်းလျှောက်တယ်လို့ပဲသာသမိများရဲ့တော့ချစ်စရာတွေများနေတာကလေးတယောက်နဲ့မိခင်ဟာအဲ့ဒီကလေးတယောက်နဲ့ပုံမှာပို့ပြီးတော့ချစ်ခင်တယ်ဘယ်လောက်ပြောချစ်ခင်လို့ဆိုရင်သူတည်ခြင်းတည်ပါစေငါသားသမီးမတည်ပါစေနဲ့ဆိုတဲ့စိတ်ဓာတ်မျိုးရှိအောင်မွေးတယ်ပေါ့အဲ့ဒါကိုမာတာယထာနိယံဘုရားမာယုတာအာယုတာအသက်နဲ့ကိုအသက်ပေးပြီးတော့ဆောင်းလျှောက်တယ်လို့ပြောတာနော်အဲ့ဒီလိုရဲ့မိခင်ရဲ့မေတ္တာဟာဒီကလေးပုံမှာထားတဲ့မိခင်ရဲ့မေတ္တာဟာဘလောက်ကြီးမားလဲအဲ့ဒီမေတ္တာရဲ့မိခင်ရဲ့မေတ္တာလိုပဲတတ္တဝါတွေပေါ်မှာထားနေအောင်ကြိုးစားပါဟာမာနတံဘာဝေယိအပရိမံအတိုင်းအတာကံတမရှိတဲ့မေတ္တာမျိုးကိုတတ္တဝါတွေအားလုံးပေါ်မှာဖြစ်အောင်လုပ်ပါတဲ့ဘာဝေယိဆိုတာဖြစ်အောင်လုပ်ပါတိုးပွားအောင်လုပ်ပါဆိုတာဒါရွတ်ခိုင်းတာမဟုတ်ဘူးတော့ဒီမေတ္တာမျိုးမေတ္တာတို့ကအချိန်ကောင်းမြောင်များစွာရွတ်နေကြနိုင်မယ်လို့မေတ္တာဒီကိုယ်စိတ်ထဲမှာမေတ္တာနှလုံးသားထဲမေတ္တာအခြေဆိုင်ဖို့ရတတိမရကြဘူးနာမောအပြည့်ကျေယုံနေနေတယ်ပဲအန္တရာယ်ကြီးနေပြီလို့ထင်နေကြတယ်နော်။ဘောမျက်စောများကကြည်ကြည်တုတ်တံမှာမာနတံဘောင်ရေအပရိမဏအတိုင်းသာကန့်တမရှိတဲ့မေတ္တာစိတ်ကိုထားပါချစ်အောင်လုပ်ကြပါလို့ပြောတာနော်။ကဲဒါဖြင့်နောက်ဆက်ပြီးတော့ဟောသေးတယ်နော်။ဘောင်ရေအပရိမဏမစ်တင်စသဝလောကတမိမာနတံဘောင်ရေအပရိမဏတလောကလုံးပေါ်မှာအဲ့ဒီမိခင်စိတ်ကြ
ไม่ได้มีทางเนี่ยตาบ้านโลกนี้มาแล้วตั้งบ่าวีอาบีมาโอ้ดังอโดสัตติริยสัตตัมบาลาอวิระมัตตปันนะแต่ยามยันนั้นเนี่ยเจ้าเล่นเนี่ยส่วนนี้แต่ยามมาเวชีชีอวิยามมาเวชีชีแต่เอาจามมาเวชีชีโอ้ดังส่วนนั้นแต่โดสส่วนนั้นอ๋อติริยส่วนนั้นเล่นเป็นยามมาเวชีชีโลกนี้มาชีริยันตัดวารีอารมณ์ ช่างใจว่าสิตั้งแต่โลกันตุนีมาเนตัมบาวีอัปริมันโอจันอโดสติริเนสะอัตตัมบาจันอวิระมัตตปะอัตตัมบาจันจิมยองเนสิมทายาวิมิตาเสียอารมณ์เจียมยันเนสิทุกบ่อเราไม่ได้ทายเลยทุกบ่อมาทาวุสุเลยจิมยองเนสิมชิวอารมณ์บ่มาแต่นี่เนี่ยไม่ได้ทายเลยอวิระยังไม่ชิวเลยไม่จำมายังไม่ชิว ทีนี้ดีเช่นนี้อ่ะเอ็มดามาเยจีเลยแล้วก็มาดูได้ดูได้ก็เบิกเงินเงียบเลยอันนี้เบิกเงินเงียบเลยยันเงินเงียบถ้าที่ยันสุราเบียคอร่าลงมาสิดูได้อารมณ์ดีอ่ะยันสุราปกุเวทเช่นนี้จ้ะก็มายันดูสุราเวทปัญญาอะไรยันดูเวทยันดูโลกเช่นนั้นทุกอย่างอันนี้ปัญญาอะไรดูอ่ะก็สิยอมชมายอมเด่นน้องตะการเลยบ้าง ปัญญาเรียนรู้ก็จะเกิดรู้ยาวของอันนี้เป็นดีจะบอกว่าเป็นอะไรเป็นอะไรเด้อทุกอย่างเจ้าเสียก่อนนะนี่เนี่ยเย็นเนี่ยเราเรียนมาสิเด้อมองไปหาสุดเลยเท่าไหร่ยังหาปู่เจ้าเสียก่อนอาจารย์ก็ยังก็คือสนิมเอาหนังเดียวกล้วยเอาลงในมือแต่เนี่ยก็มองยังหาลงไม่ได้มองนี่มีสุดเลยเท่าไหร่จะลองดูเรียนรู้ไม่ได้จะรู้ไม่สวยเช่นวิโรจน์เนี่ยมาเต็มไปท่าจ้าอ๋อ แต่ช่วยดูแลชี้ดองชิมวันอะไรตัวเนาะอาศัยการเมียรู้เนี่ยชิมวันจะการออกเดียวไรเช่นนี้เอร่ามันจะแก้ยันดูสิอาวุธละยันดูไม่ชิวสุดละอันนี้ก็ยังเล่นมันมันมองสุดเลยทว่าสุดเลยมองได้ยันดูไม่ใช่อย่างเดียวเอรี่ยันดูแค่อย่างเดียวเอาวุธละมาจะมาจ้ะแค่เราเนี่ยที่เราอย่างแค่ต่อเอา มิจฉาเดชปวายมาเทเชิงปวายมาลงเทคามาลงมาลงสุจิเจชันสระนิเตโนวะเตยานโนยาวดัตตาวิตาเมตโตเจชันมาแต่ยันดีตรงในปวารุยานเลยสระนั้นเช้าดีตรงในปวารุนิเตนะท้ายนี่เดชิมาเลยมิจฉาสิ่งเนี่ยท้ายนี่ว่าเตยานโนยาวลุเนไอเดียบีเอเชนสิ่งมิชิเดวุวิกาดาทินาเมตโต ไอ้เช่นมาเลยมันไม่จำความว่าสิอีเดียบุกเลี้ยวสิลงบริโภคชาเลี้ยวสิลงบ่เนาะเดี๋ยวนั้นอย่าตัวเลี้ยวอีเดียเบียข้าวมาเว็บชิ้นไม่ได้สิ่งเดียวก็จะนำมาพิจิตรยอมรับบาปเลยทำเยอะนะเนาะเจ้าชายสุนันท์ได้โนว่าเตียโนยามันจะดาวิดาเมจงเอ็ดจันต์เต็มอดีตชีย่าไอ้ไม่ทำอดีตเดียวท่าว่าตัดวารีชั้นอะไรวารีสุดที่ตัดที่เลี้ยง ฉันไม่ใช่เนี่ยเราลุยอะไรเราไม่ลุยอะไรเราลุยอะไรเนาะฮัลโหลฉันเอาอะไรฉันเอาอะไรสุดเลยตัดที่เลี้ยเนี่ยอันนี้เรื่องเลี้ยบอ่ะเออเรื่องเลี้ยบอ่ะเว้ยจะมาวิหารอ่ะมีอะไรต้องดีใจเนี่ยลูกที่ลูกจะรักอีไม่ได้เรื่องเลี้ยบอ่ะอ๋อเก้าเนี่ยมีอะไรต้องดีใจเนี่ยจะคุ้มใช่ป่ะเนี่ยจะมาไม่จะวิหารอ่ะไม่จะมาที่ตาเราเรามาได้มีอะไรสูงเนี่ยจะคุ้มเลย จ้าก็ไม่ได้มาวันนั้นพวารุปีต่อไปมีอะไรสักอย่างเกษตรพวายาเมสุราพวารุพวานี่เดียวโกนหัวเลยที่เข้ามาพิมพ์ส่งตรงเนาะไม่เช่นนี้เนี่ยไม่ได้พวารีมาแต่ช่วงอากุประมาณนี้มาไม่ได้เลยไม่ได้กูเลยอยู่บีไอ้ไรจังเลยพี่อ๋อดูได้ข่าวชาวตัวเองดูได้มองได้อะไรเลยวันนี้เวลาเนาะแต่เป็นตาดาวเวลาคนดูสุขิตาพิมพ์ส่งช่อง ไม่ได้เลยพวกเราเอเจนต์เช่นนี้นะถึงแก่แล้วมาคุ้มไม่ได้เสียช่วงถ้าจะเล่นเช่นนั้นเราไม่ได้ก็มาท้าโชคดีท้าเลยเนาะถ้าเรื่องเวลีลิมพันนี่จะดูไหมไม่ได้เสียกิริยุทธ์นั่นเองเราเยอะเช่นเราไม่ได้ทำเยอะเอร่ามาทำมาทันใช่ไหมแก่แล้วเนี่ยไม่ได้มาวันนั้นพวามีไม่ได้เชื่อกันยากพวามีสุดเลยค่ะมาที่ไม่ได้ก็เชื่อกันมีเราวิบัติหน้าเช่นนี้คือตัวจำเอง แล้วสอบยากเดี๋ยวเขาเลยสิยังหาเส้นที่ของเขาเลยสิไปรับเชื่อเนาะแต่หลังส่งเดี๋ยวไม่ได้บอกนะบอลเลยสิไม่ได้สั่งที่ของยานั่นเองไม่ได้สั่งยาของบอลอะไรหรอกแต่วุ้ดเดียวเท่านั้นอายุสั้นที่ของบอลตีลงมาตัวเชื่อ
ตมาริยาอ๋องปวานิยะตะคู่กุตุยาอ๋องปวานิยะตะคู่ตมาริยาอ๋องปวานิยะบารู้สิยอมจ๊ะสวยยอมจ๊ะจินเบ้งมาสวยเบ้งมาเช่นเนาะเอ้อล่ะบะมิลุจ๊ะจ๋าจินมามาจินโนอะเลยเลยสรเมตตาเนี่ยอนิสงส์ยันนูก็ตะหนารากะสิทธิ์จะเปียงตัวละเดี๋ยวจ๊ะก็อนิสงส์นี้ก็ตั้วนี่ก็เมตตาโกยสิทธิ์จะเปียงตัวละอนิสงส์นี้อ่ะอนิสงส์ก็ว่าเมตตาโกยสิทธิ์จะเปียงตัวละจะอู้เดออดิตะอนิเนี่ย ไม่เป็นไรครับนะสาธยายอ่ะตมาริยาอ่ะไม่รู้หรอกชงก็ไม่รู้อ่ะครับนะตะคู่เนี่ยอายุสั้นนี่ก็ไม่เลยสมมุติอนุธมิยะเนี่ยอนุธมิไม่สวยอนุตาเนี่ยอนุตาไม่สวยเดียวถ้าผมนี้ก็ชี้อยู่ขึ้นสิทุกญาณเอาเยสิเนี่ยมาปုံพอยึดขึ้นสิ นะซื้อเนี่ยกุเมตตาบลาวที่อ๋อปัญญาชากันตัดนี่ปัดตัวเลยรู้สึกยิ้มเฉยๆพี่แล้วจี้อ่ะมิมิโกไรเนี่ยมิมิฉิกเนี่ยไม่สวยเนี่ยกูเนี่ยไม่ได้เนี่ยยันดูเนี่ยบ่ดูแล้วบ่ฉิกดูแล้วบ่ได้ตามมาปกปู่เนี่ย 4 สุขแล้วไอ้โล 4 สุขไม่สวยหมดอุซาเปยดาแล้วไม่เสียหูโกเนี่ยไม่ติดแล้วหมดอุซาเปยดาแล้วไม่เสียหูโกอย่างหนูหมดอุซาเปยดาไม่เสียหูทีนี้ก็ตะอู้แล้วหลุขึ้นไปดาเมตตาอนนท์ไขมาแล้วเมตตาจะขึ้นไปหลุเปล่าเนาะสวัสดิ์อุปมาเมเลี้ยงมิมิปาวินหลุเลี้ยงกูเลี้ยงกูไปว่าสักรีไฟลงมาตัดไปแล้วยิปุซอมเลยสมมุติ เอ้มิ้นท์ต้องยอกนี่งาไล่ต่อมั้ยส่วนกูก็มิตรตัดตัดเนาะเอ้อกูก็มิตรตัดตัดจันทร์นั้นอยู่ปอมมาเมตตาโป้นี่เลยกูก็มาเมตตาตัดไอ้ตัวบอกว่าเนี่ยงาเนี่ยไม่ได้ให้กองแท้ไล่มั้ยส่วนรู้สิยันดูปอมมาเมตตาตัดตัดนี่เอ้จันทร์นั้นอยู่ไม่ตัวเนี่ยงาไม่สวยไล่ต่อส่วนเนี่ยไม่สวยปอมมาเมตตาตัดครับเอ้ตรุกูเนี่ยยินดีมุไม่ใช่ปกปู่แท้ไล่มั้ยส่วนเนี่ยไม่ตัดตัด แท้เสียรู้ก็ช้าไม่ด้วยดีเลี้ยงมาเตี่ยวแท้ไปทุกคนมาคว่ําช้ารู้ไม่ใช่รู้สึกนะถ้าอนันตจีมาได้เมตตาปุถุคุณเจริญมาที่สอบปริยาขึ้นมาอ๋อก็มีเมตตาภาวนาปွားดาตมถะเจริญในคู่เอ้ยไอ้ตมถะเจริญในคู่อ่ะวิปัสสนาเจริญในคู่ก็ตั้วออกมาเลยส่วนรู้สึกเมตตาภาวนาปွားดาล่ะถูกป่ะตัตวะบนมาปွားดา ปกปู่ก็มาปွားดาเออวิปัสสนาจ้ะรอปกปู่ตัตวะเนี่ยเอาลงๆไม่ยากไม่ยากปกปู่ตัตวะอสิอยู่อยู่ซะเลยใช่ป้ายเนี่ยอเมนตะคู่ဖြစ်သွားอ่ะอัตตะเดชิโลขอเลยเออแล้วอย่างงี้มิตรภาวนาปွားได้ปกปู่มาตัตวะရှိတယ်ဆိုတော့အတွေးဝင်လာတတ်တယ်အဲ့ဒါကြောင့်အဲ့ဒီအတွေးကိုวิปัสสนากู้တော့မယ်ဆိုရင်ဖြောက်ရမယ်ဖြောက်တယ်ဆိုတာယုံနဲ့နဲ့နှစ်မျိုးသာရှိတယ်ဆိုတော့အတိကိုရအောင်လုပ်ခိုင်းတာပဲเนา
နေတဲ့ပုဂ္ဂိုလ်ကလည်းယုံနေတာနှစ်ခုပဲရှိတယ်။ဆိုတော့ဒိဋ္ဌိဉ္စအနုဘက်ခံမှာမာရင်းနဲ့အယူဆတဲ့ခုကိုမရောက်ပါစေနဲ့။နော်။အတ္တဒိဋ္ဌိကိုပယ်ခွာလိုက်ပါသတ္တဝါဆိုတာမရှိဘူး။အဲ့ဒါမပယ်ဘဲနဲ့ဝိပဿနာကျင့်တယ်ကျင့်လို့မရဘူးတဲ့။ဝိပဿနာရဲ့အာယုန်ကြီးယုံနေတာပဲရှိတယ်သတ္တဝါမဟုတ်ဘူး။ဒါကြောင့်ဒိဋ္ဌိဉ္စအနုဘက်ခံမှာနော်ဒီအတ္တဒိဋ္ဌိကိုဖျက်ရှားလိုက်ပါဆိုတာယုံနေနိုင်ကိုတွေ့အောင်ကြည့်ပါကိုတရားထုတ်တော့မယ်ဆိုရင်ကိုယ်တဏ္ဍာမဖြစ်တဲ့ယုတ်တရားကိုယ်တဏ္ဍာမဖြစ်တဲ့နန္တရားသုတဘာတဏ္ဍာမဖြစ်တဲ့ယုတ်တရားနန္တရားတွေ့အောင်လုပ်အဲ့ဒါလို့လုပ်တော့မယ်ဆိုရင်အရေးကြီးတာပါလဲဆိုရင်သီလဝါကိုကျင့်သီလရှိမှုလို့ရတယ်ကိုကျင့်သီလရှိရမယ်ကိုကျင့်သီလဆိုတာဘာဖြစ်လို့လိုအပ်တာတော့ကိုမေးလို့ရှိရင်တမာရီဖြစ်ဖို့အတွက်ကိုကျင့်သီလအများကြီးတော့ကိုကျင့်သီလမပြည့်စုံနဲ့ကိုကျင့်သီလပြည့်စုံပြီဆိုလို့ရှိရင်ကိုကျင့်သီလကိုအကြောင်းပြုပြီးတော့စိတ်ကကြည်နူးတယ်ကြည်နူးမှုကိုအကြောင်းပြုပြီးတော့ဝမ်းသာတယ်ဝမ်းသာမှုကိုအကြောင်းပြုပြီးတော့ပီတိဖြစ်တယ်ပီတိကိုအကြောင်းပြုပြီးတော့ပတ္တတိကိုငြိမ်းကိုစိတ်ငြိမ်းချမ်းတယ်ကိုစိတ်ငြိမ်းချမ်းရင်ဒုက္ခဆိုတာချမ်းသာမှုဆိုတာဖြစ်လာတယ်ချမ်းသာမှုဖြစ်လာလို့ရှိရင်သမာဓိဆိုတဲ့စိတ်ကြည်ငြိမ်မှုဟာလွယ်လွယ်လေးနဲ့ရတာစိတ်ကြည်ငြိမ်မှုရတဲ့အခါနဲ့ယထာဘူတဉာဏ်တော်ဆိုတာမှန်မှန်ကန်ကန်သိတယ်ဆိုတဲ့အသိအဝင်မှာဘာလို့ဒီနမဆိုမစင်ကြဘူးဆိုရင်အဲ့ဒါတွေဆုံးရှုံးနိုင်တယ်ပေါ့။ဒါကြောင့်ဒီလောကဒီလရှိပါတယ်တဲ့။နောက်တစ်ခုက
ဒါကနေနတ်သမ္မာနောဆိုတာတိရရှိပြီးတော့ကျင့်ကြံကြိုးကိုအထောက်လိုက်လို့ရှိရင်ဝိပဿနာဉာဏ်အစဉ်စဉ်ကြက်ပြီးတော့နိဗ္ဗာန်ကိုမြင်တာကိုသဒ္ဒနာလို့ခေါ်တယ်။နော်ဒီနေရာမှာတေခါရတရားတွေအပြည့်ကိုအဖြစ်ကိုမြင်ပြီးတဲ့နောက်တေခါရတရားတွေရဲ့ချုပ်ငြိမ်းရနိဗ္ဗာန်ကိုမြင်လိုက်ဒါကနေနတ်သမ္မာနောအဲ့ဒီအမြင်နဲ့ပြည့်စုံတယ်ဆိုတာသောတာပန်ဖြစ်သွားတာကိုမျက်စောပြဟောတာ
ီယခေတံကံကုန်အယုန်ဒီဘောမှာတတ်မဲ့တဲ့တဏှာကိုဖယ်ရှားပါဆိုဒါကအနာဂံဖြစ်တော့တာကိုပြောတာအနာဂံဖြစ်ပြီဆိုရင်ကံကုန်အယုန်ဒီဘောမှာတတ်မဲ့တဲ့တွေ့တာနဲ့တဏှာကင်းသွားတယ်နာဟိဇာတုကပတေယပုဏ္ဏရိတိအဲ့ဒီလိုကံကုန်အယုန်ဒီဘောမှာတတ်မဲ့မှုကင်းသွားတဲ့အခါမှာဝိပဿနာအရှိန်ပြင်းလိုက်လို့ရှင်ရင်းတဲ့ဘဝတစ်ခုမှာနောက်တစ်ခါဘယ်တော့မှမိခင်ဝမ်းကိုရောက်တော့မှမဟုတ်ဘူးဘယ်တော့မှပြန်ပြီးမွေးဖွားမှမဟုတ်တော့ဘူးနာဟိဇာတုကပတေယပုဏ္ဏရိတိမိခင်ဝမ်းဘယ်တော့မှပြန်မလာရတော့ဘူးရဟန္တာဖြစ်တာကိုပြောတာအဲ့တော့မေတ္တာကိုအခြေခံပြီးတော့ဝိပဿနာခြင်းစဉ်ကိုကျင့်လိုက်လို့ရှိရင်ရဟန္တာရှင်အောင်ဖြစ်သွားနိုင်တယ်ဒါကိုပြောတာနော်အဲ့တော့မေတ္တာဘာဝနာပွားပြီးတော့မေတ္တာစိတ်ဓာတ်လေးကိုပဲနန္ဒရားအဖြစ်ချုပ်မယ်သူနန္ဒရားရဲ့တရားနှလုံးသားကိုလည်းကျုပ်တရားအဖြစ်ပြီးရှုလိုက်တယ်အဲ့လိုရှုလိုက်လို့ရှိရင်ဝိပဿနာဉာဏ်ရည်ပြီးသောတာပန်ဖြစ်မယ်ထပ်ပြီးတော့ဝိပဿနာဉာဏ်အရှင်းမြတ်လို့ရှိရင်တဂရဂံအနာဂံဖြစ်မယ်တဂရဂံအနာဂံဖြစ်နိုင်တဲ့ဉာဏ်နဲ့ကာမဂုဏ်အာရုံတွေပေါ်မှာကြွတာမှုတဏ္ဍာကင်းသွားမယ်အဲ့ဒီကနေအရှင်းမြတ်ထပ်ပြီးတော့ကျင့်လိုက်တဲ့ကဂိရိတာအာတော်တွေအကုန်ကုန်လို့တော့ဘဝပြန်ပြီးဝိပဿနာဆိုတာမရှိတော့ဘူးတဲ့အဲ့ဒီကြတော့မှအပြည့်တတ်တယ်ပေါ့အော်မေတ္တာတုတ်ပါအဲ့ဒီနေရာမှာပဲညီကုန်းချုပ်ထားတယ်နော်နာဟိဇာတုတ်ကပတေယပုဏ္ဏရိတိမိခင်ဝမ်းဘယ်တော့မှပြန်မရောက်တော့ဘူးတဲ့အေးဒါကြောင့်မူတရားချက်ကိုတော်တော်ကြွေးစားကောင်းလို့ဒီမေတ္တာအခြေခံတဲ့ဝိပဿနာဉာဏ်ကြီးအောင်ဆက်ကြည့်နိုင်တဲ့ဟောဒီမေတ္တာတုတ်တန်ရဲ့အနှစ်သာရအပိုင်းကိုနာယူပြီးတဲ့အခါမှာဒီမေတ္တာတုတ်ဟာတကယ်ကျင့်တဲ့တွေ့ကိုအထုတ်ပြီးတော့တို့တွေတွေပွားများကြရမယ်တရားတစ်ခုဖြစ်တယ်ဆိုတာကိုယ်စီကိုယ်စီသဘောကျပြီးမေတ္တာဘာဝနာပွားများခြင်းဖြစ်သူမေတ္တာကိုအခြေခံလို့ဝိပဿနာခြင်းစဉ်ကိုပြင်းရင်းဖြင့်နိဗ္ဗာန်ချမ်းသာကိုကိုယ်စီကိုယ်ငါမျက်မှောက်ပြုနိုင်ကြပါစေကောင်းသည်မေတ္တာပို့ရအောင်တတ္တဝါများစွာတတ္တဝါများစွာဒီဉာဏ်ကွာဒီဉာဏ်ကွာသာကြပါစေသာသာကြပါစေသတ္တဝါများစွာသတ္တဝါများစွာဝိညာဉ်กว่าဝိညာဉ်กว่าသံသာကြပါစေသာသာကြပါစေမေတ္တာရည်ချမ်းမေတ္တာရည်ချမ်းဘုံသာဖြံဘုံသာဖြံဉာဏ်ဉာဏ်ကြပါစေဉာဏ်ဉာဏ်ကြပါစေမေတ္တာရည်ချမ်းမေတ္တာရည်ချမ်းဘုံသာဖြံဘုံသာဖြံဉာဏ်ဉာဏ်ကြပါစေဉာဏ်ဉာဏ်ကြပါစေသက်ရှိဉာဏ်မှာသက်ရှိဉာဏ်မှာသိချမ်းသာသိချမ်းသာဘုရားဆန္ဒပြည့်ပါစေဘုရားဆန္ဒပြည့်ပါစေသက်ရှိဉာဏ်ဓမ္မသိစေဓမ္မသိချမ်းသာသိချမ်းသာဒုယသန္ဒပြေပါစေဒုယသန္ဒပြေပါစေ